ܫܠܡܐ ܘܚܘܒܐ ܘܐܝܩܪܐ ܠܟܠܘܟܘܢ ܚܙܝܢ̈ܐ ܡܝܩܪ̈ܐ ܡܢ ܩܢܝܬܐ ܕܥܝܪܩܝܬܐ ܣܘܪܝܝܬܐ ܓܘ ܝܘܕܥܐ ܐܬܪܝܐ ܒܫܒܟܐ ܕܝܘܕܥܐ ܥܝܪܩܝܐ، في شبكة الإعلام العراقي. ܒܗܘܝܐ ܝܘܢ ܡܢܕܪܫ ܥܡܘܟܘܢ ܘܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܣܘܘܕܐ ܕܩܢܝܐ. ܟܕ ܓܘ ܟܠ ܚܕܐ ܚܠܩܬܐ ܡܓܒܚ ܚܕ ܟܬܒܐ ܒܚܕ ܡܠܘܐܐ ܝܢ ܓܓܠܐ ܬܘܚܒܐ ܝܢ ܦܪܝܫܐ، ܘܡܣܬܩܒܠܚ ܐܘ ܡܐܪܚܢܚ ܟܬܘܒܐ ܐܘ ܣܝܘܡܐ ܕܐܗܐ ܟܬܒܐ ܩܐ ܡܢܗܪܬܐ ܒܘܬ ܕܝܗ. ܣܪܢܐ، محور ܕܚܠܩܬܢ ܕܐܕܝܘܡ ܝܠܗ ܟܘܢܫ ܡܘܫܚܬܐ، مجموعة شعرية، ܕܚܕ ܡܝܩܪܐ ܕܐܝܬܠܗ ܚܕ ܡܢܝܢܐ ܐܚܪܢܐ ܡܢ ܟܘܢܫ̈ܐ ܕܡܘܫܚܬܐ. ܐܕܝܘܡ ܝܘܡܐ ܡܓܒܘܝܐ ܝܘܚ ܡܢܝܗܝ ܐܘܐ ܕܒܚܙܝܐ ܝܬܘܢ ܠܗ ܚܙܝܢ̈ܢ ܚܒܝܒ̈ܐ، ܘܫܡܐ ܕܝܗ ܝܠܗ ܟܘܐ ܠܒܢ. ܐܝܢܐ ܥܡܐ ܥܡ ܕܐܗܐ ܘܒܚܕ ܡܬܚܐ ܥܒܝܪܐ، ܐܪܚܐ ܕܚܠܩܬܐ ܕܐܕܝܘܡ ܐܝܬ ܗܘܐ ܠܗ ܐܝܟ ܕܐܡܝܪܝ ܡܢܝܢܐ ܐܚܪܢܐ ܡܢ ܟܘܢܫ̈ܐ ܡܘܫܚܬܐ. ܚܕ ܡܢܗ ܝܠܗ ܡܝܣܪܬܐ ܟܡܝܠܬܐ، ܫܢܬܐ 2002، ܡܝܣܪܬܐ ܟܡܝܠܬܐ، الباقة المكتملة أو الكاملة. ܒܬܪ ܗܕܟ ܡܘܢܦܩܐ ܝܠܗ ܚܕ ܟܘܢܫ ܡܘܫܚܬܐ ܐܚܪܢܐ، ܟܠܝܠܐ ܕܚܘܒܐ، إكليل الحب أو إكليل المحبة. ܝܠܗ ܦܪܝܣܐ ܝܢ ܢܦܝܩܐ ܒܫܢܬܐ 2005. ܘܒܬܪ ܗܕܟ ܚܕ ܟܘܢܫ ܡܘܫܚܬܐ ܐܚܪܢܐ ܬܚܘܬ ܫܡܐ ܒܪܣܡܬܐ ܕܫܒܪ̈ܐ. ܚܒܪܐ ܕܒܪܣܡܬܐ ܝܠܗ ܒܣܝܡܐ ܣܒܒ ابتسامة ܝܠܗ. ܗܝܓܗ ܐܢ ܗܘܐ ܕܫܒܪ̈ܐ، ܒܪܣܡܬܐ ܕܫܒܪ̈ܐ، ابتسامة الأطفال، ܒܘܫ ܒܣܡܬܐ ܒܗܘܝܐ. ܐܝܢܐ ܓܘ تصميم ܕܩܠܦܐ ܩܕܡܝܐ ܒܚܙܝܐ ܝܘܢ ܫܡܐ ܝܠܗ ܒܪܣܡܬܐ ܕܫܒܪ̈ܐ، ܐܝܢܐ ܨܘܪܬܐ، الصورة ܝܠܗ ܨܪܚܬܐ، ܝܠܗ صرخة. ܘܐܢ ܒܩܪܢ ܩܐ ܣܝܘܡܐ ܒܘܬ ܕܐܗܐ ܢܘܩܙܐ، ܘܐܘܐ ܟܘܢܫ ܡܘܫܚܬܐ ܢܦܝܩܐ ܝܠܗ ܒܫܢܬܐ 2010، ܘܕܝܪܢ ܠܗ ܩܕܡܝܐ ܕܗܘܐ ܣܪܢܐ ܕܐܗܐ ܚܠܩܬܐ ܟܘܐ ܠܒܢ. ܐܪܚܢ ܓܘ ܕܐܗܐ ܚܠܩܬܐ، ܐܦܢ ܝܠܗ ܝܕܝܥܐ ܐܝܟ ܐܡܪܚ ܡܕܝܠܢܐ ܒܠܫܢܐ، مختص باللغة، ܦܪܝܫܐܝܬ ܠܫܢܢ ܝܡܝܐ ܕܣܘܪܬ، ܗܪ ܗܕܟ ܝܠܗ ܚܕ ܐܟܕܝܡܝܐ ܡܝܩܪܐ، ܪܫܐ ܕܚܕ ܫܘܬܐܣܐ ܪܒܐ ܐܢܢܩܝܐ، ܦܠܝܚܐ ܝܠܗ ܐܦ ܓܘ ܓܓܠܐ ܕܓܠܝܘܢܘܬܐ ܘܝܘܕܥܐ. ܐܕܝܘܡ ܝܘܡܐ ܡܩܒܘܠܢ ܠܗ ܐܝܟ ܡܚܘܪܐ، ܗܘ ܕܝܠܗ ܡܝܩܪܐ دكتور كوثر نجيب. ܬܝܡܘܢ ܥܡܢ ܩܕ ܡܩܒܠܚ ܠܗ ܒܫܝܢܐ، ܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ دكتور، ܐܕܝܘܡ ܝܘܡܐ ܐܝܟ ܡܚܘܪܐ. ܒܫܝܢܐ ܒܫܠܡܐ، ܟܒܝܪܐ ܗܘܝܬ ܒܣܝܡܐ ܠܕܗܝ ܡܩܪܒܬܐ ܒܣܡܬܐ ܘܟܠܒܝ. ܘܪܒܐ ܒܫܝܢܐ ܒܡܝܩܪܘܬܘܟ دكتور. ܐܢܐ ܐܝܟ ܕܡܘܢܗܪܝ ܩܐ ܚܙܝܢ̈ܢ ܡܝܩܪ̈ܐ، دكتور كوثر نجيب ܝܠܗ ܐܟܕܝܡܝܐ، ܘܟܕ ܠܐ ܝܠܗ ܓܗܐ ܩܕܡܝܬܐ ܕܗܘܐ ܠܗ ܐܝܩܪܐ ܛܠܢ ܡܣܬܩܒܠܚ ܠܘܟ دكتور. ܐܚܢܢ ܐܝܟ سياق ܝܛܠܒܚ ܡܢ ܐܪܚܐ ܕܡܩܪܒ ܓܢܗ ܝܗܒܠ ܚܕ ܡܢܗܪܬܐ ܒܘܬ ܫܪܒܐ ܕܚܝܘܬܗ، ܒܘܬ ܐܡܪܚ CV، سيرة ذاتية ܕܡܝܩܪܘܬܗ. ܐܝܢܐ ܚܙܝܢ̈ܐ ܡܝܩܪ̈ܐ، دكتور كوثر ܠܐ ܝܠܗ ܓܗܐ ܩܕܡܝܬܐ، ܗܘܝܐ ܝܠܗ ܐܪܚܐ ܥܡܢ ܒܚܕܐ ܚܠܩܬܐ ܩܕܝܡܬܐ، ܐܝܟ ܕܐܡܝܪܝ ܝܠܗ ܪܫܐ ܕܡܢܬܐ ܕܠܫܢܐ ܣܘܪܝܝܐ، رئيس قسم اللغة السريانية، ܓܘ ܟܠܝܬܐ ܕܬܪܒܝܬܐ، كلية التربية، ܒܝܬ ܨܘܒܐ صلاح الدين ܒܐܪܒܝܠ. ܝܠܗ ܗܘܝܐ ܝܠܗ ܚܕ ܡܬܚܐ ܪܫܐ ܕܣܝܥܬܐ ܕܣܝܘܡܘܬܐ، رئيس هيئة التحرير، ܡܓܠܬܐ ܕܪܕܝܐ ܟܠܕܝܐ ܕܢܦܩܐ ܗܘܐ ܘܕܢܦܩܐ ܡܢ ܟܢܘܫܬܐ ܕܡܪܕܘܬܐ ܟܠܕܝܬܐ ܓܘ ܥܢܟܒܐ. ܗܪ ܗܕܟ ܫܩܝܠܐ ܝܠܗ ܚܕܟܡܐ ܫܘܦܢ̈ܐ ܐܚܪ̈ܢܐ، ܫܒܘܩ ܡܢ ܕܝܠܗ ܐܟܕܝܡܝܐ ܒܣܗܕܘܬܐ ܕدكتوراه، ܘܐܢ ܐܝܬܢ ܡܢܕܝ ܐܚܪܢܐ ܚܕܟܡܐ ܡܫܪܝܬܐ، محطات، ܒܥܝܬ ܡܙܝܕܬ ܠܗ، دكتور ܡܝܩܪܐ، ܩܐ ܫܪܒܐ ܕܚܝܘܬܘܟ ܩܕܡ ܕܡܫܪܚ ܒܕܝܠܝܬܐ ܕܐܘܐ ܟܘܢܫ ܡܘܫܚܬܐ ܦܩܕ. ܕܐܟܝ ܕܐܡܝܪܝ ܗܘܝܬ ܒܣܝܡܐ، ܗܘ ܡܢܕܝ ܕܟܡ ܬܚܪܬ ܘܕܟܝܪܐ ܗܝ ܟܒܝܪܐ ܓܗ̈ܐ ܐܢܫܐ ܠܐ ܝܠܗ ܐܢܢܩܝܘܬܐ ܬܚܝܪܐ، ܐܝܒܢ ܐܡܪܚ ܒܬܪ ܕܡܐ ܕܫܒܩ ܠܝ ܪܫܢܘܬܐ ܕܣܝܘܡܘܬܐ ܕܡܓܠܬܐ ܪܕܝܐ ܟܠܕܝܐ، ܙܠ ܠܝ ܬܐ ܐܠܡܢܝܐ ܡܟܡܠ ܠܝ دكتوراه ܘܕܥܪܝ، ܐܕܝܘܡ ܝܘܢ ܪܫܐ ܕܣܝܘܡܘܬܐ ܕܚܕ ܡܓܠܬܐ ܐܚܪܬܐ، ܕܝܠܗ ܡܓܠܬܐ ܕܙܝܘܐ ܟܠܕܝܐ، ܟܦܝܫܐ ܦܠܝܛܬܐ ܐܘ ܢܦܩܬܐ ܡܢ ܐܣܘܪܐ ܟܠܕܝܐ. ܪܒܐ ܨܦܝܝ. ܒܡܢܬܝܬܐ ܐܦ ܩܐ ܕܐܗܐ ܘܠܝܬܐ ܚܕܬܐ ܘܩܐ ܕܐܗܐ ܡܓܠܬܐ. ܘܚܙܝܢ̈ܐ ܡܝܩܪ̈ܐ، ܒܫܘܪܝܐ ܐܡܝܪܝ ܝܠܗ ܫܡܐ ܕܐܗܐ ܟܘܢܫ ܡܘܫܚܬܐ ܟܘܐ ܠܒܢ، ܝܠܗ دكتور ܒܫܪܪܐ ܚܕ ܫܡܐ، ܝܥܢܝ ܐܡܪܚ ܓܪܫܢܐ، ملفت للنظر. ܐܢܐ ܒܟܠܢ ܓܒܐ ܕܝܗ ܓܘ ܚܕ ܢܘܩܙܐ ܓܘ ܫܘܪܝܐ ܕܐܗܐ ܚܠܩܬܐ. ܐܝܢܐ ܡܢ ܩܕܡ ܕܡܫܪܚ ܢܝܚܐ ܒܢܝܚܐ ܒܩܪܒܐ ܝܢ ܡܩܪܒܘܢܐ ܡܢ ܕܝܠܝܬܐ ܕܐܗܐ ܟܘܢܫ ܡܘܫܚܬܐ، ܘܐܝܟ ܕܐܡܝܪܝ ܡܢܕܪܫ ܒܬܢܢ، ܡܝܩܪܘܬܘܟ ܝܕܝܥܐ ܐܝܟ ܐܟܕܝܡܝܐ، ܐܝܟ ܥܒܘܕܐ ܓܘ ܚܩܠܐ ܕܝܘܕܥܐ ܘܓܠܝܘܢܘܬܐ، ܐܕܝܘܡ ܝܘܡܐ ܡܩܪܘܒܢ ܩܐ ܡܝܩܪܘܬܘܟ ܐܝܟ ܡܚܘܪܐ. ܡܢ ܐܝܡܢ ܕܡܫܘܪܝܐ ܣܝܡܐ ܝܢ ܟܬܒܐ ܡܚܪܐ؟ ܫܘܪܝܐ ܕܡܚܪܐ ܕܝܕܝ ܠܐ ܝܗܘܐ ܓܘ ܠܫܢܢ، ܠܐ ܝܗܘܐ ܒܣܘܪܬ، ܫܘܪܝܐ ܕܝܗ ܗܘܐ ܓܘ ܕعربي، ܒܫܢܬܐ ܕ1993. 1993، ܐܘ ܚܕܟܡܐ ܟܐܡܪܝ 1993. ܫܩܠ ܗܘܐ ܠܝ ܚܕ ܡܫܘܚܬܐ، ܐܝܬ ܗܘܐ ܚܕ أمسية ܪܡܫܘܢܐ ܡܚܪܝܐ، ܟܡ ܥܒܕܝ ܗܘܐ ܠܗ ܒܥܕܬܐ ܬܕ ܩܪܘܚ ܗܘܐ ܠܗ، ܝܥܢܝ ܠܐ ܟܬܒܢ ܗܘܐ ܗܝ ܓܗܐ. ܦܫܩܠ ܠܝ ܬܕ ܡܫܪܢ ܓܘ ܕܠܫܢܐ ܥܪܒܝܐ، ܬܕ ܩܪܢ ܓܘܗ. ܦܟܡ ܫܩܠܢ ܠܒܝܬܐ، ܐܘ ܐܢܐ ܕܟܥܒܕܢ ܐܠܗ ܚܕ ܕܘܪܫܐ تدريب ܬܕ ܝܕܥܢ ܩܪܝܐ. ܐܬܝ ܗܘܐ ܠܝ ܬܚܡܠܝܬܐ ܐܠ ܕܝܗ ܡܚܪܐ. ܦܡܫܚܠܦܢ ܗܘܐ ܒܓܘܗ. ܗܘܢ أكيد ܠܐ ܒܪܝܬܐ، ܝܥܢܝ ܐܕܝܘܡ ܠܐ ܟܥܒܕܢ ܗܝ ܫܘܠܐ، ܒܣ ܗܝ ܓܗܐ. ܦܢܝܚܐ ܡܫܘܪܐ ܠܝ ܢܝܚܐ ܢܝܚܐ ܒܬܪ ܐܘܐ ܟܘܬ ܩܪܐ ܠܝ ܘܟܡ ܚܙܢ ܒܣܡܬܐ، ܡܫܘܪܐ ܠܝ ܕܟܬܒܢ ܐܚܪܢܐ ܓܘ ܕعربي. ܦܟܬܒ ܠܝ تقريبا ܐܡܪܘܚ ܚܕ ܡܢܝܢܐ ܐܪܒܥܐ ܬܐ ܚܡܫܐ ܡܫܘܚܝܬ̈ܐ ܒܠܫܢܐ ܥܪܒܝܐ، ܡܢ ܠܫܢܐ ܣܦܪܝܐ، ܝܥܢܝ عربي الفصيح والعربي عامية الشعبي. ܒܬܪ ܕܐܟ ܒܫܢܬܐ ܕ1994، ܐܡܝܪܝ ܐܢܐ ܬܡܠ ܡܫܪܢ ܟܬܒܢ ܓܘ ܕܣܘܪܬ. ܡܫܘܪܐ ܠܝ ܒܟܬܒܐ ܓܘ ܕܣܘܪܬ. ܐܝܕܢ ܐܝ ܒܘ ܝܥܢܝ، ܡܢ ܫܢܬܐ ܕ1994 ܐܢܐ ܡܫܘܪܐ ܝܘܢ ܟܬܒܐ ܓܘ ܕܠܫܢܐ ܕܝܕܢ. ܪܒܐ ܨܦܝܝ. ܪܫܐ ܕܡܝܩܪܘܬܘܟ ܝܥܢܝ ܐܝܬ ܠܘܟ ܚܕ ܡܘܗܒܬܐ، ܣܒܒ ܐܝܟ ܕܝܕܥܬ ܡܝܩܪܘܬܘܟ ܡܚܪܐ ܣܢܝܩܐ ܝܠܗ ܡܢܕܝ ܩܕܡܝܐ ܡܘܗܒܬܐ ܒܘܬ ܨܘܪ̈ܝܬܐ ܡܚܪܝܐ ܘܡܢܕܪܫ ܣܢܝܩܐ ܝܠܗ ܠܫܢܐ. ܝܥܢܝ ܐܝܡܢ ܝܬ ܪܫܐ إنه ܒܫܪܪܐ ܡܨܬ ܐܙܠܬ ܒܝܐ، ܒܗܘܐ ܐܘܪܚܐ ܕܡܚܪܐ ܠܐ ܐܝܟ ܐܡܪܚ ܝܥܢܝ مهنة ܐܘ ܚܕ طلب ܡܢܝ، وإنما ܐܝܟ ܡܓܫܡܢܬܐ ܕܡܘܗܒܬܐ. ܐܢܐ ܐܢ ܐܬܚ ܠمواليد، ܡܘܠܕܐ ܕ75. ܘܫܩܠ ܠܝ ܐܝܐ ܠܫܢܐ ܟܘܬ ܟܡ ܫܩܠܢ ܬܐ ܡܫܘܚܬܐ 18 ܫܢ̈ܐ ܝܢ ܗܘܐ. 18 ܫܢ̈ܐ ܠܝܬ ܗܘܐ ܠܝ ܐܝ ܬܚܡܠܬܐ ܐܠ ܕܡܚܪܐ، ܠܐ ܟܝܕܥܢ ܗܘܐ ܡܚܪܐ ܡܐ ܝܠܗ. ܠܝܬ ܗܘܐ ܠܝ ܟܒܝܪܐ ܬܚܡܠܝܬܐ بحكم ܕܐܢܐ مثلا ܚܕ ܡܢ ܒܝܬܐ ܦܫܝܛܐ ܘܦܠܚܐ ܝܘܚ، ܦܠܝܬ ܗܘܐ ܠܢ ܐܝ ܥܕܢܐ ܛܠܐ ܕܩܪܝܐ ܘܡܢܕܝܢ̈ܐ. لكن ܟܘܬ ܫܩܠ ܠܝ ܐܝܐ ܡܫܘܚܬܐ ܟܘܬ ܒܥܐ ܠܝ ܩܪܢܐ، ܟܘܬ ܕܟ ܩܪܢ ܐܢܐ ܘܕܟ ܐܬܝ ܠܝ ܡܢܕܝܢ̈ܐ ܕܟܐ ܒܢ ܡܫܚܠܦܢ ܓܘܗ. ܪܓܫ ܠܝ ܒܚܕ ܡܢܕܝ ܟܡܪ ܕܝܬܢ، ܐܝ ܕܝܒܝ ܚܕ ܡܢܕܝ ܥܒܕܢ. ܟܘܬ ܡܫܘܚܠܦ ܠܝ ܡܢ عربي ܘܐܬܐ ܠܝ ܛܠܐ ܕܣܘܪܬ، ܪܓܫ ܠܝ ܒܘܫ ܐܝܒܝ ܟܬܒܢ. ܦܡܢ ܬܡܐ ܪܓܫ ܠܝ ܕܝܒܝ ܟܬܒܢ. ܘܐܝܬ ܗܘܐ ܡܠܘܐܐ، ܗܠܒܬ ܒܙܒܢܐ ܒܫܢܬܐ 93، 94، ܐܘ ܕܚܝܐ ܝܠܗ ܒܗܝ ܙܒܢܐ. ܙܒܢܐ ܕܡܪܐ ܐܡܪܚ ܦܠܛܐ ܠخارج ܘܐܝܬܝܐ ܘدولار ܘܐܢ ܡܢܕܝܢ̈ܐ ܝܗܘܐ. ܦܡܫܘܪܐ ܠܝ ܡܢ ܕܓܕܫܐ ܐܘ ܡܢ ܡܠܘܐܐ موضوعات ܕܐܝܬܢ ܓܘ ܕܡܚܕܘܪܐ ܕܝܕܢ، ܓܘ ܕبيئة ܕܝܕܢ، ܡܫܘܪܐ ܠܝ ܕܟܬܒܢ ܐܠܗ ܘܚܙܐ ܠܝ ܕܝܒܝ ܟܬܒܢ. ܘܗܪ ܡܢ ܐܝܐ ܫܢܬܐ، ܗܪ ܡܢ ܫܢܬܐ 93، ܐܢܐ ܚܙܐ ܠܝ ܚܕ دورة ܕܡܠܦܬܐ ܕܠܫܢܐ ܓܘ ܕܥܕܬܐ، ܥܕܬܐ ܕܡܪܝ ܓܝܘܪܓܝܣ. ܝܥܢܝ ܐܬܐ ܠܗ ܡܚܪܐ ܘܐܬܐ ܠܗ ܠܫܢܐ ܬܪܬܝ ܚܕ ܒܚܕܕܐ، ܦܟܘܬ ܕܟܬܒܢ ܡܚܪܐ ܘܟܘܬ ܕܩܪܢ ܐܝܐ، ܝܥܢܝ ܚܕ ܣܢܕ ܠܗ ܠܐܚܪܢܐ. ܦܬܐ ܗܕܐ ܒܚܙܐ ܕܡܫܘܪܐ ܠܗ ܡܢ ܗܝ ܓܗܐ ܘܪܓܫ ܠܝ ܐܝܒܝ ܟܬܒܢ ܝܥܢܝ. ܪܒܐ ܨܦܝܝ. ܚܝܠܐ ܕܐܠܗܐ ܡܢܬܝܬܐ دكتور، ܡܢܕܪܫ ܕܥܪܢ ܗܕܝܐ ܠܕܐܗܐ ܟܘܢܫ ܡܘܫܚܬܐ ܟܘܐ ܠܒܢ. ܘܐܝܟ ܕܒܚܙܝܐ ܝܬܘܢ ܚܙܝܢ̈ܐ ܡܝܩܪ̈ܐ، ܝܠܗ ܡܢ ܓܘܫܡܐ ܙܥܘܪܐ ܐܡܪܚ ܩܪܝܒܐ ܠܡܨܥܝܐ، من الحجم الصغير القريب للمتوسط. ܘܐܢܐ ܡܗܢܢ دكتور إنه ܟܘܢܫ ܡܘܫܚܬܐ، المجموعة الشعرية، ܠܐ ܝܠܗ ܒܡܢܝܢܐ ܕܛܪ̈ܦܐ، ܝܥܢܝ ليست بعدد الصفحات، ܐܦܢ ܒܥܝܢ ܐܡܪܢ ܝܠܗ ܩܘܪܒܐ ܕ104 ܛܪ̈ܦܐ، ܐܝܢܐ ܝܠܗ ܒܚܒܝܫܬܐ، ܝܠܗ ܒمضمون ܕܝܗ، ܒܡܘܫܚܬܐ ܕܝܠܗ ܓܘܗ ܕܝܗ. ܐܝܢܐ ܡܢܕܪܫ ܩܕܡ ܕܟܠܢ ܬܚܒܐܝܬ ܠܓܒܐ ܕܐܗܐ ܟܘܢܫ ܡܘܫܚܬܐ، ܒܥܝܢ ܥܒܕܢ ܚܕ ܣܪܛܐ ܐܚܪܬܐ، ܚܕ ربط، ܚܕ علاقة ܒܝܢ ܟܘܢܫ̈ܐ ܡܘܫܚܬ̈ܐ ܐܚܪ̈ܢܐ ܕܩܡ ܡܩܪܒܢ ܒܫܘܪܝܐ. ܠܐܟܐ ܬܪܝ ܒܘܩܪ̈ܐ ܒܗܘܐ ܠܝ، دكتور، ܝܢ ܐܦܢ ܗܘܐ ܚܕ ܒܘܩܪܐ ܚܘܫ ܐܡܪܚ ܬܪܝ ܣܗܡ̈ܐ. ܗܘ ܩܕܡܝܐ، ܝܥܢܝ ܐܢܐ ܐܝܟ ܕܚܙܐ ܠܝ ܐܘܐ ܟܘܢܫ ܡܘܫܚܬܐ 2002 ܦܝܫܐ ܝܠܗ ܢܦܝܩܐ، ܒܬܪ ܗܕܟ، طبعا ܝܗܘܐ ܡܝܣܪܬܐ ܟܡܝܠܬܐ، ܒܬܪ ܗܕܟ ܟܠܝܠܐ ܕܚܘܒܐ 2005، ܘܒܬܪ ܗܕܟ ܒܪܣܡܬܐ ܕܫܒܪ̈ܐ 2010، ܘܐܦ ܒܥܝܢ ܡܢܗܪܬܐ، ܫܡܐ ܝܠܗ ܒܪܣܡܬܐ ܘܨܘܪܬܐ ܝܠܗ ܨܪܚܐ. ܗܕܝܐ ܩܨܐ ܐܚܪܢܐ ܩܠܝܠ ܐܚܪܢܐ ܛܠܒܢ ܡܢܗܪܬܐ. ܘܐܘܐ ܟܘܢܫ ܡܘܫܚܬܐ ܕܝܠܗ ܣܪܢܐ، محور ܕܐܗܐ ܚܠܩܬܐ ܝܠܗ 2025، 2025. ܝܥܢܝ ܡܢ 2010 ܗܘܝܬܐ ܝܠܗ ܚܕ ܣܦܝܩܘܬܐ ܠ2025، ܐܘܐ ܝܠܗ ܒܘܩܪܐ ܩܕܡܝܐ، ܠܡܐ ܐܝܐ ܣܦܝܩܘܬܐ. ܒܘܩܪܐ ܕܬܪܝ ܐܘ ܣܗܡܐ ܕܬܪܝ، بتدرج إصدار ܐܢܝ دواوين. ܗܘܝܐ ܝܠܗ ܚܕ ܫܘܚܠܦܐ ܓܘ ܣܘܠܓܣܐ ܕܡܝܩܪܘܬܘܟ، ܓܘ ܪܥܝܢܐ، ܓܘ ܬܚܡܢܝܬܐ، ܗܘܝܐ ܝܠܗ ܚܕ ܛܘܘܪܐ؟ ܚܘ ܠܐ ܦܝܫ ܠܗ ܪܒܐ ܐܢܝ ܣܗܡ̈ܐ. ܠܐ، ܠܐ. ܣܗܡܐ ܩܕܡܝܐ، ܐܝܐ ܡܬܝܚܘܬܐ ܕ15 ܫܢ̈ܐ. ܬܡܐ ܝܗܘܐ. ܗܠܒܬ ܐܢ 2010 ܘܐܚܪܢܐ 2025، 15 ܫܢ̈ܐ ܐܝܬܢ ܡܬܚܐ ܐܘ ܙܒܢܐ ܒܝܢܬܗ. ܐܢ ܐܬܐ ܕܠܬ ܡܪܐ ܐܡܪܘܚ ܠܕܓܒܐ ܕܪܫܝܐ، الناحية الدراسية ܕܝܕܝ، ܫܢܬܐ 2010 ܚܠܨ ܠܝ ܐܢܐ بكالوريوس عربي، ܡܫܘܪܐ ܠܝ ܬܕ ܡܟܡܠܢ ماجستير. ܦماجستير ܕܝܕܝ ܓܘ ܕܐܠܡܢܝܐ ܝܗܘܐ. ܦ2011 ܐܢܐ ܙܝܠ ܠܝ ܛܠܬ ܐܠܡܢܝܐ ܘܩܪܐ ܠܝ ܠܫܢܐ، ܫܢܬܐ ܩܪܐ ܠܝ ܠܫܢܐ ܐܠܡܢܝܐ، ܒܬܪ ܕܐܝܟ ماجستير، ܘܕܥܪܝ، ܝܥܢܝ ܐܝ ܡܬܚܐ ܕܓܘܗ ܝܢ ܗܘܐ، ܙܒܢܐ ܪܒܐ، ܐܘ ܐܡܪܢ ܓܨܝܦܘܬܐ، اهتمام ܕܝܕܝ ܛܠܬ ܓܒܐ ܐܟܕܝܡܝܐ ܝܗܘܐ. ܘܠܝܬ ܗܘܐ ܠܝ ܐܝ ܥܕܢܐ، ܘܐܝܬ ܗܘܐ ܟܬܒܢ ܗܘܐ ܓܬܐ ܓܬܐ ܡܚܪܐ. لكن ܟܬܒܢ ܗܘܐ ܠܗ ܘܫܒܩܢ ܗܘܐ ܠܗ. ܟܒܝܪܐ ܓܗ̈ܐ ܫܒܝܩܐ ܝܢ ܓܘ ܕܘܪܩܐ، ܒܬܪ ܕ10 ܫܢ̈ܐ، 15 ܫܢ̈ܐ، ܕܥܝܪܐ ܝܢ ܠܕܗܝ ܘܪܩܐ، ܐܡܪܘܚ ܠܗ مسودة، ܡܟܝܡܬܐ ܥܒܝܕܐ ܝܢ، مبيضة ܥܒܝܕܐ ܝܢ، ܝܥܢܝ ܡܛܐ ܠܗ ܠܕܝܗ. ܦܡܬܚܐ ܬܡܐ 15 ܫܢ̈ܐ ܗܘܐ ܟܠ ܬܩܪܝܐ. ܒܬܪ ܕܐܝܟ ܡܬ ܩܪܝܐ ܚܙ مباشرة ܦܝܫ ܠܝ ܬܪܝ ܫܢ̈ܐ، ܦܬܚ ܠܢ ܡܢܬܐ ܕܠܫܢܐ ܣܘܪܝܝܐ، ܦܝܫ ܠܝ مشغل ܓܘܗ، ܒܬܪ ܕܐܝܟ ܚܕ ܫܢܬܐ ܐܚܪܬܐ ܟܢ ܙܝܠ ܠܝ ܛܠܬ ܐܠܡܢܝܐ. لكن ܒܐܢܝ ܫܢ̈ܐ ܐܚܪ̈ܝܐ، ܟܘܬ ܚܕ ܩܨܐ ܫܘܠܢ ܩܨܠܘ ܡܫܘܪܐ ܠܝ، ܐܡܝܪܝ ܡܪܝ ܡܓܡܥܢܗ ܐܢ ܡܫܘܚܝܬ̈ܐ ܕܐܝܬ ܠܝ ܟܡ ܓܡܥܢܗ، ܐܢ ܕܐܝܬ ܠܝ ܕܠܐ ܦܪܣܐ، ܐܢ ܐܕܝܘܡ ܡܓܡܥܢܗ بعد ܝܠܗ ܚܕ ܟܘܢܫ ܡܫܘܚܝܬ̈ܐ ܐܚܪܢܐ. ܪܒܐ ܨܦܝܝ، ܦܝܫ ܠܗ ܓܠܝܬܐ، ܕܟܬܘܪ. ܒܪܝܫܐ ܒܚܕ ܫܘܚܠܦܐ ܝܢ ܛܘܘܪܐ ܡܢ ܟܘܢܫ ܡܫܘܚܝܬ̈ܐ ܩܕܡܝܐ ܗܠ ܟܘܢܫ ܡܫܘܚܝܬ̈ܐ ܕܐܕܝܘܡ ܝܘܡܐ ܡܐ ܝܠܗ، ܝܥܢܝ ܒܟܪܝܘܬܐ ܡܨܬ ܡܢܗܪܬ؟ ܝܥܢܝ ܐܢܐ ܓܘ ܕܟܘܢܫ ܡܫܘܚܝܬ̈ܐ ܩܕܡܝܐ ܒܠܟܐ ܕܚܙܬ ܗܘܐ ܟܒܝܪܐ ܡܦܠܚܢ ܗܘܐ ܡܚܪܐ ܟܠܣܝܟܝܐ، ܒܬܪ ܕܐܝܟ ܟܠܣܝܟܝܐ ܘܚܕܬܐ ܐܡܪܘܚ، ܐܝܐ ܐܚܪܝܐ ܐܝܒܢ ܐܡܪܘܚ ܟܒܝܪܐ، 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 ܟܒܝܪܐ ܒܨܘܪܐ ܝܠܗ ܡܢ ܕܝܬ ܡܦܠܚܬܐ ܕܟܠܣܝܟܝܐ. ܐܘܪܚܐ ܕܟܬܒܬܐ ܘܡܠܘܐܐ. ܘܠܐ ܒܠ ܐܝܬܢ ܚܕ ܡܢܕܝ ܐܚܪܢܐ ܓܘ ܕܐܝ ܟܘܢܫ ܡܫܘܚܝܬ̈ܐ ܐܚܪܝܐ، ܡܫܘܚܝܬ̈ܐ ܐܚܪܝܐ ܕܝܕܗ ܒܥܐ ܠܝ ܕܥܒܕܢ ܚܕ ܫܒܝܠܐ، ܚܕ أسلوب ܦܪܝܫܐ ܒܓܘܝ. ܝܥܢܝ ܐܚܢܝ ܚܘܠܝ ܡܢ ܐܡܪܘܚ، فلان ܐܘܢ ܡܘܚܙܐ ܠܗ، ܐܘ ܐܘܢ ܟܫܦ ܠܗ ܠܕܡܚܪܐ ܚܝܪܐ. ܐܢܐ ܐܕܝܘܡ ܡܐ ܐܝܒܝ ܥܒܕܢ ܛܠܬ ܠܫܢܐ ܕܝܕܢ، ܛܠܬ ܡܚܪܐ ܕܝܕܢ. ܦܒܚܙܝܬܘܢ ܡܫܘܚܝܬ̈ܐ ܐܚܪ̈ܝܐ، ܬܠܬܐ ܐܪܒܥܐ ܡܫܘܚܝܬ̈ܐ ܐܚܪ̈ܝܐ، ܝܠܗ ܚܕ ܢܣܝܘܢܐ ܚܕܬܐ ܦܪܝܣܐ ܝܢ، ܒܪܝܬܐ ܝܠܗ ܒܬܪ ܥܕܢܐ ܒܩܪܢ ܘܚܢ ܚܕ ܡܢܗ، ܝܠܗ ܚܕ ܢܣܝܘܢܐ ܚܕܬܐ ܦܠܝܚܐ ܝܢ ܐܠܗ ܕܐܟܝ ܗܘܐ ܒܝ ܟܬܒܢ ܚܕ ܡܚܪܐ، لكن ܚܠܦ ܐܠ ܕܗܝ ܡܚܪܐ ܥܬܝܩܐ، ܚܠܦ ܐܠ ܚܕܪܫܝܘܬܐ مباشرة، ܚܠܦ ܐܠ ܫܒܘܩ ܡܢ ܪܡܙܐ ܟܒܝܪܐ ܓܒܢ ܐܚܢܝ ܒܫܩܠܝ رموز، ܪܡܙܐ ܟܒܝܪܐ ܘܒܕܪܝ ܠܗ ܓܘ ܕܚܕ ܡܫܘܚܬܐ. ܚܕ ܡܢܝܢܐ ܡܢ ܪܡܙܐ ܡܬܝ ܠܘܟ، ܝܥܢܝ ܚܫܒܘܢ ܡܚܪܐ ܒܣ ܡܬܐ ܕܪܡܙܐ، ܡܬܐ ܕܓܠܓܡܫ ܘܐܢܟܝܕܘ ܘܐܫܘܪ ܒܢܝܦܠ ܘܢܒܘܟܕܢܨܪ، ܟܠܗ ܩܡ ܓܡܥܝ ܠܗ ܓܘ ܕܚܕ ܡܫܘܚܬܐ ܟܬܒܝ ܠܗ. ܠܐ ܝܠܗ عبرة، ܠܐ ܝܠܗ عبرة ܓܘ ܕܡܐ ܡܢܕܝܢ̈ܐ ܡܩܐ ܡܬܬ. ܒܪܝܬܐ ܝܠܗ ܐܝܬ ܚܕ ܦܪܨܘܦܝܘܬܐ ܡܬܬ، ܚܕ شخصية ܡܬܬ، لكن ܒܝܗܒܐ ܠܘܟ ܚܕ، ܡܪܐ ܐܡܪܘܟ، ܚܕ ܨܘܪܬܐ ܡܚܪܝܬܐ ܒܝܗܒܐ ܠܘܟ بلاغة ܓܘܗ. ܬܡܐ؟ ܦܬܐ ܗܕܟ ܐܝܬܢ ܦܘܪܫܘܢܝܐ ܓܘ ܕܫܒܝܠܐ ܕܝܕܗ ܘܓܘ ܕܐܘܪܚܐ ܕܟܬܒܬܐ ܕܝܕܗ. ܪܒܐ ܨܦܝܝ ܕܟܬܘܪ، ܦܝܫܠܗ ܓܠܝܐ ܐܗܐ ܢܘܩܙܐ. ܡܢܕܪܫ ܒܗܘܐ ܠܝ ܕܟܠܝܬܐ ܐܚܪܝܬܐ ܡܢ ܩܕܡ ܕܡܫܢܚ ܟܠܢܐܝܬ ܠܐܗܐ ܟܘܢܫ ܡܘܫܚܬܐ ܕܟܘܐ ܠܒܢ. ܓܒܐ ܕܕܐܘܐ ܟܘܢܫ ܡܘܫܚܬܐ ܐܚܪܢܐ ܕܐܡܝܪܝ ܒܪܣܡܬܐ ܕܫܒܪ̈ܐ، ܝܥܢܝ ܫܡܐ ܝܠܗ ابتسامة الأطفال، ܐܝܢܐ ܨܘܪܬܐ ܝܠܗ ܚܕܐ ܡܩܘܚܬܐ، ܚܕܐ ܨܪܚܬܐ ܐܡܪܚ ܠܗ. ܝܥܢܝ ܡܐ ܝܠܗ ܨܘܪܬܐ ܡܚܪܝܬܐ، صورة شعرية، ܝܢ ܡܐ ܝܠܗ ܐܣܘܪܐ ܒܝܢ ܫܡܐ ܘܨܘܪܬܐ، ܚܕ ܡܢܗܪܬܐ ܟܪܝܬܐ. ܒܪܣܡܬܐ ܕܫܒܪ̈ܐ، ܐܢ ܚܝܪܘܟ ܬܢܝܬܐ ܕܒܪܣܡܬܐ، ܒܪܣܡܬܐ ܒܣܡܬܐ ܝܠܗ ܘܫܒܪ̈ܐ ܫܚܫܘܡܐ ܒܣܝܡܐ ܝܠܗ. أكيد. ܐܝܐ ܝܠܗ ܚܕ ܡܫܘܚܬܐ ܓܘ ܕܐܝ ܟܘܢܫ ܡܘܫܚܬܐ، ܚܟܢ ܐܠ ܕܫܒܪ̈ܐ ܕܝܕܢ. ܐܟܐ ܐܘ ܕܚܫܘ ܠܗ ܒܚܫܒ ܝܢܐ ܫܒܪ̈ܐ ܕܩܡ ܒܪܣܡ، ܝܥܢܝ ܙܥܘܪ̈ܐ ܕܩܡ ܒܪܣܡ، لكن ܐܝ ܘܢ ܠܐ ܝܠܗ ܗܕܟ. ܐܝ ܚܙܬܐ ܓܕܫܐ 2010، ܓܕܫܐ ܕܩܛܠܐ ܘܡܩܛܠܐ ܓܘ ܕܥܝܪܩ، ܚܙܬܐ ܟܒܝܪܐ ܦܝܫܝ ܗܘܘ ܝܠ̈ܐ ܙܥܘܪ̈ܐ ܩܛܝܠܐ، ܦܐܝܐ ܗܘܐ ܠܗ ܗܝܢ ܒܪܣܡܬܐ، لكن ܝܠܗ ܐܡܪܘܟ ܓܚܟܢܝܬܐ، ܝܠܗ هزلية، ܝܠܗ ܡܚܪܐ هزلي ساخري. ܐܡܪܚ ܠܗ مجاز. نعم، نعم، ܝܥܢܝ يألف في باب الأدب السخرية، ܝܥܢܝ. ܝܥܢܝ ܐܢܐ ܕܝ ܟܐܡܪܢ ܡܢܕܝ، ܝܥܢܝ ܟܐܡܪܢ ܒܪܣܡ ܠܗ ܫܒܪܐ، لكن ܐܝ ܒܪܣܡܬܐ ܕܫܒܪܐ ܡܢ ܡܐ ܡܢܕܝ؟ ܡܢ ܕܨܪܚܬܐ ܕܝܕܗ، ܡܢ ܩܛܠܐ، ܡܢ ܩܛܠܐ ܕܒܒܗ، ܝܡܗ، ܝܥܢܝ ܡܢ ܕܗܝ ناحية ܝܠܗ. ܠܐ ܝܠܗ ܐܝ ܒܪܣܡܬܐ ܐܝ ܕܒܪܣܡ ܘܓܚܟ ܓܘܗ ܫܒܪܐ. ܬܐ ܗܕܟ ܐܝܡܢ ܐܡܪܘܟ ܠܗ الهزل ܝܠܗ. ܪܒܐ ܨܦܝܝ، ܡܛܐ ܠܗ ܬܚܡܢܬܐ. ܗܕܝܐ ܡܫܢ ܠܕܐܗܐ ܟܘܢܫ ܡܘܫܚܬܐ ܟܘܐ ܠܒܢ ܝܠܗ ܚܕ ܫܡܐ ܓܪܫܢܐ، ܝܥܢܝ عنوان الديوان ܕܐܟܝ ܡܬܪܓܡܢܗ ܒܠܫܢܐ ܥܪܒܝܐ، ليكتوي قلبنا. فليكتوي، ليكتوي قلبنا، قلبنا. نعم. ܠܐ ܝܠܗ ܝܥܢܝ ܩܫܝܐ ܩܠܝܠ، ܠܝܬ ܓܘܗ ܚܕ نوع من القساوة؟ أكيد، ܐܝܒܗ قصة أو كبيرة، ܝܥܢܝ ܒܠܟܐ، ܝܥܢܝ، سبب؟ ܝܥܢܝ ܡܚܘܪܐ ܝܠܗ ܡܢܝܢܐ ܡܢ ܓܕܫ̈ܐ ܕܓܪܫ ܓܘܗ. أكيد. أحداث ܟܦܝܬܝ ܐܠܝ. ܐܢܐ ܐܕܝܘܡ ܚܕ ܦܪܨܘܦܐ ܐܝܬܝ ܐܝܩܪܐ ܓܘ ܕܗܝܝܘܬܝ، ܬܘܕܝܬܝ، ܓܒܝ ܕܐܟܝ ܕܟܐ ܐܡܪܘܟ ܠܗ ܝܠܗ ܣܪܛܐ ܣܡܘܩܐ. لكن ܐܝܬܢ ܡܢܕܝܢ̈ܐ ܐܚܪ̈ܢܐ، ܐܕܝܘܡ ܐܚܢܝ ܓܪܫܘܚ ܓܘܗ، ܣܢܝܩܐ ܝܘܚ، ܐܢ ܐܢܐ ܝܘܢ ܟܠܕܝܐ، ܒܬ ܦܠܚܢ ܬܐ ܟܠܕܝܘܬܝ، ܐܢ ܐܝ ܕܝܘܬ ܐܬܘܪܝܐ ܦܠܚܬ، ܝܠܗ ܟܠ ܚܕ ܡܪ ܦܠܚ. لكن ܐܕܝܘܡ ܐܢܐ ܐܢ ܚܙܢ، ܐܢܐ ܕܩܝܡܢ ܐܠܘܟ، ܘܐܝ ܕܩܝܡܬ ܐܠܝ، ܘܐܢܐ ܕܩܝܡܢ ܐܠ ܐܚܘܢܝ، ܘܐܚܘܢܝ ܕܩܐܡ ܐܠܝ، ܚܕ ܐܠ ܐܚܪܢܐ ܕܩܐܡ، ܐܟܐ ܐܢܐ ܐܝܬܢ ܓܕܫ̈ܐ ܟܐ ܐܬܝ ܠܝ، ܫܒܘܩ ܡܢ ܕܐܟܝ ܕܟܐ ܐܡܪ ܟܠ ܚܕ ܓܪܓ ܗܘܐ ܠܗ ܫܘܗܪܐ ܓܘ ܕܐܘܡܬܝܘܬܐ، ܓܘ ܕܬܘܕܝܬܐ. لكن ܐܝܐ ܠܐ ܗܘܝܐ ܐܢܐ ܘܐܠܘܟ. ܠܐ ܗܘܝܐ ܐܢܐ، ܠܐ ܗܘܝܐ ܐܚܘܢܐ ܠܐܚܘܢܐ. ܡܪ ܗܘܝܐ ܠܢܘܟܪܝܐ. ܐܝܬ ܢܘܟܪܝܐ ܡܬ ܐܘܪܚܬܐ ܐܝܬܢ ܕܟܐ ܫܩܠ ܠܗ ܙܕܩܢ، ܡܪ ܟܠܢ ܒܚܕܕܐ ܩܪܚ ܠܗ ܠܕܗܝ ܡܢܕܝ. لكن ܠܐ ܟܐ ܚܙܚ ܐܝ ܡܢܕܝ. ܐܕܝܘܡ مناسبات، ܦܘܪܣܐ ܕܝܕܢ، ܒܬ ܚܙܬ ܚܕ ܦܘܪܣܐ ܕܝܬܢ ܐܚܢܝ ܐܕܝܘܡ، ܝܠܗ ܚܕ ܡܢܕܝ ܐܣܝܪܐ ܓܘ ܕܟܠܕܝ̈ܐ، ܚܙܬ ܡܢ ܐܬܘܪܝܐ ܠܝܬ ܐܝ ܒܪܝܟܐ. وبالعكس، ܝܠܗ ܡܢ ܐܬܘܪܝܐ، ܝܥܢܝ، ܠܝܬܢ ܐܝ ܡܢܕܝ. لكن ܐܢ ܗܘܚ ܐܚܢܢ ܕܝܬ ܚܕ ܦܪܨܘܦܐ ܐܚܪܢܐ ܠܝܬ علاقة ܒܓܘܢ، ܒܡܒܪܟܘܚ ܠܗ ܘܕܐܟܝ ܕܘ ܒܫܝܢܐ ܘܦܨܚܘܚ ܡܢܗ ܒܘܫ ܒܬ ܦܨܚܘܚ. فܐܝ ܟܐ ܗܘܐ ܠܒܢ ܠܕܗܝ ܪܥܫܬܐ ܝܠܗ. ܘܐܢܐ ܡܚܪܐ ܕܝܕܝ ܕܘܙܘܬܐ، ܡܢܝܢܐ ܪܒܐ ܕܝܕܝ ܡܢ ܕܝܗ ܟܘܢܫ ܡܫܚܬܐ، ܝܠܗ ܐܝܒܘܚ ܐܡܪܬ ܕܝܩܬܐ ܕܒܣܡܪܐ ܓܘ ܓܢܢ. ܕܝܩܬܐ، ܝܥܢܝ ܫܬܐ ܡܢ ܫܢ̈ܐ ܟܬܒ ܠܝ ܡܫܘܚܬܐ ܐܠܬ ܒܫܝܢܐ ܠܐ ܐܬܝܬ ܐܟܝܬܘ. ܝܥܢܝ حتى جماعة ܐܡܝܪܗ ܛܠܝ ܬܡܐ ܒܫܝܢܐ ܠܐ ܐܬܝܬ. ܐܡܝܪܝ ܒܣ ܐܝܬ ܗܘܐ ܠܢ ܡܚܝܕ ܗܘܐ ܠܢ، ܐܫ ܦܝܫ ܠܝ ܟܠ ܚܕ ܚܕ ܫܟܠ. ܫܪܪܐ ܝܠܗ ܘܗܩܘܬܘܟ ܝܠܗ دكتور، ܐܦܢ ܛܘܦܣܐ ܕܩܕܡܝܬܐ ܝܠܗ، ܝܥܢܝ، ܝܠܗ ܚܕ ܐܡܪܚ واقع، ܐܝܢܐ ܗܪ ܕܐܟܝ ܕܐܡܪܚ ܓܘܢܐܝܬ ܟܠܗ ܒܪܚܫܐ ܝܠܗ ܕܝܗܘܐ ܚܕ ܥܡܐ ܘܐܢܝ ܫܡܢ̈ܐ ܟܠܗ ܝܠܗ ܡܝܩܪ̈ܐ ܘܚܩܝܪ̈ܐ. ܨܦܝܝ دكتور، ܩܕ ܥܒܪܚ ܢܝܚܐ ܒܢܝܚܐ ܓܘ ܕܝܠܝܬ̈ܐ ܘܚܒܝܫܬ̈ܐ ܕܐܗܐ ܟܘܢܫ ܡܫܚܬܐ ܟܘܐ ܠܒܢ ܘܚܕܟܡܐ ܐܚܪܢܐ ܩܕ ܗܘܐ ܓܠܝܐ ܐܘܐ ܫܡܐ. ܐܢܐ ܛܠܒܢ ܚܕܐ ܩܪܝܬܐ، ܩܪܬ ܠܢ ܚܕܐ ܡܫܘܚܬܐ ܡܢ ܕܝܗ، ܡܓܒܝܬܐ ܕܡܝܩܪܘܬܘܟ ܕܐܟܝ ܕܒܥܝܬ، ܐܝܢܐ ܐܡܪܬ ܠܝ ܦܐܬ ܟܡܐ ܝܠܗ، ܐܦܢ ܐܢܐ ܫܡܥܐ ܒܫܡܥܢ، ܐܝܢܐ ܩܕ ܗܘܝܐ مواكبة. ܡܪ ܗܘܝܐ ܗܪ ܡܫܘܚܬܐ ܕܟܘܐ ܠܒܢ. ܬܕܝ، ܛܠܒܢ ܡܢ ܚܙܝܢ̈ܢ ܚܕ ܩܨܐ ܡܨܝܒܪ ܐܠܝ، ܚܕ ܩܨܐ ܝܪܝܟܬܐ ܝܠܗ، ܘܐܢܐ ܡܢ ܛܒܥܐ ܕܝܕܝ ܠܐ ܟܐ ܩܪܢ ܡܫܘܚܝܬ̈ܐ، ܠܐ ܟܐ ܟܬܒܢ ܡܫܘܚܝܬ̈ܐ ܟܒܝܪܐ ܝܪܝܟܐ، لكن ܐܝܐ ܟܘܐ ܠܒܢ ܠܐ ܣܡܚ ܠܝ، ܠܐ ܐܬܝܐ ܠܗ ܘܟܬܒ ܠܝ، ܦܐ ܒܬ ܩܪܢ. ܠܐ ܝܠܗ ܩܕܡܝܬܐ، ܦܐܬ ܟܡܐ ܝܠܗ؟ ܦܐܬܐ 65. ܦܐܬܐ 65. 65. ܗܐ، ܦܩܕ. ܟܘܐ ܠܒܢ. ܡܪܥܐ ܕܠܒܐ ܘܫܝܡܬܐ ܕܟܘܬܡܐ. ܟܘܬܡܐ ܝܥܢܝ جرحى. جرح. ܘܚܫܐ ܪܒܐ ܒܥܘܡܩܐ ܕܝܡܐ. ܟܫܩܠܝ ܩܢܝܐ ܝܩܝܢܐ ܓܘܢܗ، ܘܨܚܝܐ ܒܕܡܐ ܕܓܠܓܡܫ، ܟܘܕ ܟܒܟܐ ܠܐܢܟܝܕܘ ܚܒܪܗ. ܕܟܬܒ ܣܪܛܐ ܣܟܢܝܐ، ܘܛܪܦܢ ܬܪܝܐ ܒܢܛܦܬܐ ܕܕܡܐ. ܒܟܠ ܦܘܪܣܐ ܘܒܟܠ ܥܐܕܐ، ܓܪܘܙ ܠܒܝ ܘܓܡܗܠܠ ܟܘܡܝ، ܕܐܬܐ ܠܗ ܦܨܚܘܬܐ ܘܦܨܚܘܟ، ܘܐܬܐ ܠܗ ܦܘܪܣܐ ܬܬܦܩܘܟ. ܕܡܥܝܕܢ ܐܚܘܢܝ ܒܥܐܕܐ، ܘܦܝܫܘܟ ܬܪܘܝܢ ܡܚܝܕܐ ܐܝܕܐ. ܐܢܐ ܘܐܚܘܢܝ ܥܐܕܐ ܕܢܘܟܪܝܐ ܓܡܒܪܟܘܟ، ܘܒܬܫܥܝܬܗ ܟܪܝܬܐ ܓܡܫܬܒܗܪܘܟ، ܘܒܓܘ ܦܨܚܘܬܗ ܡܢܗ ܒܘܫ ܟܦܨܚܘܟ. ܘܐܠܓܝܢܢ، ܡܐ ܐܡܪܢ ܐܠܓܝܢܢ، ܒܘܫ ܛܒ ܛܠܢ ܕܢܟܦܘܟ ܘܩܦܚܘܟ، ܘܒܥܦܪܐ ܓܝܢܢ ܩܒܪܘܟ، ܘܐܘܠܝܬܐ ܕܓܠܓܡܫ ܙܡܪܘܟ. ܬܐ ܓܝܢܢ ܠܬܢܝܬܐ ܕܒܪܝܟܐ ܠܝܬ ܣܒܪܐ ܕܦܝܫܐ ܐܡܝܪܬܐ، ܘܐܢ ܦܠܛܐ ܡܣܦܘ̈ܬܐ ܒܢܟܦܐ ܒܦܠܛܐ، ܐܘ ܒܢܟܦܐ ܒܦܠܛܐ. ܘܠܐ ܝܠܗ ܡܢ ܢܒܥܐ، ܘܠܐ ܝܠܗ ܡܢ ܢܒܥܐ ܘܠܐ ܡܢ ܫܪܫܐ ܦܠܛܐ، ܘܐܦ ܠܐ ܒܐ ܡܢ ܚܘܒܐ ܟܝܠܬܐ. ܫܦܝܪܐ. ܒܓܘ ܐܢܫ̈ܐ ܒܟܠ ܥܩܪܐ ܘܫܪܫܐ ܟܦܪܝ، ܒܓܘ ܐܢܫ̈ܐ، ܟܠ ܥܩܪܐ ܘܫܪܫܐ ܟܦܪܝ، ܒܓܘ ܝܕܝܥ̈ܐ، ܟܠ ܒܗܪܐ ܘܝܕܥܬܐ ܩܒܪܝ، ܒܓܘ ܓܢܒܪ̈ܐ، ܟܠ ܡܕܝܢܝܘܬܢ ܓܢܒܪܬܐ، ܕܒܪܐ ܠܗ ܡܢ ܫܘܪܝܐ ܟܚܪܒܝ ܘܟܬܘܪܝ، ܒܓܘ ܐܢܫ̈ܐ، ܬܪܝ ܨܠܡ̈ܐ، ܣܢܝܝ، ܟܢܬܢ̈ܐ، ܩܡܘܟ ܦܪܐ ܘܒܚܨܘܟ ܕܐܒ̈ܐ ܡܦܣܦܣܢ̈ܐ. ܛܥܝܢ ܐܬܐ ܐܘܡܬܐ ܘܚܘܝܕܐ، ܘܦܘܠܚܢܗ ܝܠܗ ܟܘܪܣܝܐ ܘܦܘܠܓܐ، ܘܟܠ ܕܪܩܘܒܠܝܐ ܥܒܕܐ. ܩܛܪܝ ܒܬܢܐ ܘܥܝܢܗ ܠܒܬܪܐ ܒܚܝܪܐ، ܕܐܝܟ ܡܓܠܘ ܒܚܫܚ ܬܚܙܕܐ. ܐܢܫ̈ܐ ܠܕܥܬܝܕ ܒܪܫܡܐ، ܘܐܚܢܝ ܒܬܪܢ ܒܚܦܪܐ، ܘܟܬܒ̈ܐ ܥܬܝܩ̈ܐ ܒܩܪܝܐ، ܕܚܙܘܟ ܬܫܥܝܬܢ ܟܡܐ ܝܠܗ ܥܬܝܩܬܐ، ܘܡܐ ܝܠܗ ܫܡܗ ܡܢ ܫܘܪܝܐ. ܟܠܕܝܐ، ܐܬܘܪܝܐ، ܣܘܪܝܝܐ، ܡܘܢܫܝܐ ܐܕܝܘܡ ܟܠܢ ܒܟܠܢ، ܝܘܚ ܒܟܡܐ ܕܐܪܝܐ، ܐܢ ܗܘܐ ܒܢ ܕܦܠܛܘܟ ܡܢ ܢܝܒܗ، ܒܥܠܩܘܟ ܒܛܦܪܬܐ ܕܢܫܪܐ ܕܫܡܝܐ. ܗܠ ܐܝܡܢ ܗܢ ܫܘܗܪܐ، ܗܠ ܐܝܡܢ ܚܢܐ ܬܒܪܐ، ܗܝܟܘܐ ܠܒܢ ܘܣܗܡܐ، ܟܘܕܝ ܠܗ ܟܘܝܐ ܘܣܡܝܐ. ܒܣܡܐ ܓܢܘܟ ܚܝܬ. ܐܝܐ ܡܫܘܚܬܐ ܡܕܡܘܝܐ ܝܠܗ ܐܝܟ ܕܐܝܓܗ ܕܗܘܝܐ ܛܥܝܢܬܐ ܠܨܒܘܬܐ ܘܡܩܪܘܒܐ ܨܒܘܬܐ. ܒܣܡܐ ܓܢܘܟ. ܘܐܚܢܝ ܐܕܝܘܡ ܐܚܢܝ ܝܘܚ ܨܒܘܬܐ، ܝܘܚ قضية، لكن ܝܕܥܘܟ ܓܪܓ ܝܕܥܘܟ ܕܐܟܝ ܦܪܚܘܟ، ܕܐܟܝ ܙܝܕ ܩܢܒܢ ܫܩܠܘܟ ܠܗ. ܗܕܟ ܝܠܗ. ܒܣܡܐ ܓܢܘܟ. ܒܫܪܪܐ ܝܗܘܐ ܚܕܐ ܡܫܘܚܬܐ ܪܒܐ ܛܝܡܢܬܐ ܘܠܚܡܐ ܝܠܗ ܐܦ ܡܢ ܫܡܐ ܕܝܗ. ܟܘܐ ܠܒܢ. ܗܕܝܐ ܦܝܫܠܗ ܓܠܝܬܐ ܟܣܠܝ ܘܚܫܒܢ ܒܟܣ ܚܙܝܢ̈ܐ ܡܝܩܪ̈ܐ ܣܘܟܠܐ ܘܡܥܢܝܐ ܘܥܠܬܐ ܣܒܒ ܡܓܒܝܬ ܐܗܐ ܫܡܐ. ܡܢܝܢܐ ܕܡܘܫܚܬܐ ܕܝܠܗ ܓܘ ܕܐܘܐ ܟܘܢܫ ܡܘܫܚܬܐ، ܝܥܢܝ ܕܐܟܝ ܗܘܐ ܠܗ ܬܚܡܢܬܐ ܘحيثيات ܕܟܠܗ ܣܝܡܬ ܠܗܘܢ ܕܐܠܦܐ ܘܚܪܬܐ ܦܝܫܝ ܡܓܡܝܥܐ ܓܘ ܕܐܗܐ ܟܘܢܫ ܡܘܫܚܬܐ. ܐܝܐ ܒܗܘܝܐ ܟܠܝܬܐ، ܝܥܢܝ ܚܪܬܐ ܓܘ ܕܐܘܐ ܣܗܡܐ ܩܕܡܝܐ ܩܡ ܫܩܠܚ ܦܨܘܠܐ. الفكرة والحيثيات. نعم. ܗܠܒܬ ܐܓܪ ܐܬܚ ܠܡܢܝܢܐ، ܡܢܝܢܐ 32 ܡܫܘܚܝܬ̈ܐ ܐܝܒܗ. ܕܐܟܝ ܕܒܝܪܝ ܛܠܘܟ، ܟܠ ܡܚܘܪܐ ܓܪܓ ܗܘܐ ܠܗ ܓܕܫܐ، رأي ܒܓܘܗ. ܐܝ ܠܐ ܡܥܢܝܐ ܡܚܘܪܐ ܠܐ ܒܟܬܒ، ܟܒܝܪܐ ܓܗ̈ܐ ܟܐܡܪܚ ܠܗ ܓܪܓ ܗܘܐ شعور، ܓܪܓ ܐܬܐ ܠܘܟ إلهام. ܓܗܬܐ ܓܗܬܐ ܐܢ ܡܚܘܪܐ ܝܬܒ ܫܩܠ قلم ܘورقة، ܐܢ ܕܚܕ ܩܨܬ ܬܚܡܠܬܐ ܚܙܩ ܠܗ، ܒܪܝܬܐ ܝܠܗ ܐܬܝܐ ܠܗ ܡܫܘܚܬܐ ܟܬܒ ܠܗ. لكن ܗܘ ܣܗܡܐ ܪܒܐ، مثلا، ܟܬܒ ܬܚܡܠܬܐ ܘܐܝ ܕܠܐ ܬܘܚܒܠܟ. ܚܙܬ ܚܕ ܓܕܫܐ ܒܪܩܘܒܠܘܟ ܚܕ ܡܢܕܝ ܒܪܐ ܠܗ ܟܬܒܬ ܐܠܗ، ܠܐ ܕܝܠܗ. ܦܐ ܡܠܘܐ ܡܫܚܠܦܐ، ܡܣܒܒ ܐܚܢܝ ܝܘܚ ܓܘ ܕܚܕ ܕܘܟܬܐ ܒܚܝܐ، ܐܝܒܗ ܡܢܕܝܢ̈ܐ ܡܫܘܚܠܦܐ. ܟܐܬܐ ܠܢ ܐܕܝܘܡ ܐܢܐ ܒܚܙܢ، ܐܕܝܘܡ ܐܢܐ ܘܐܝܬ ܚܒܪ̈ܘܬܐ ܝܘܚ ܠܚܕ ܓܕܫܐ ܒܪܐ ܠܗ ܛܒܐ ܒܝܢܝ ܘܒܝܢܘܟ، ܒܪܝܬܐ ܝܠܗ ܦܐܘܢ ܦܨܝܚܐ ܒܟܬܒܢ ܚܕ ܡܢܕܝ ܡܦܨܚܢܐ. ܝܘܡ ܬܪܝ ܒܪܝܬܐ ܝܠܗ ܐܢܐ ܘܐܝܬ ܕܓܪܢ ܠܚܕ ܡܢܕܝ ܒܬ ܡܟܬܒܢ ܠܚܕ ܡܢܕܝ ܚܝܢܐ. ܠܐ؟ ܦܐ ܚܙܬ ܗܕܟ. لكن ܗܘ ܡܚܘܪܐ، ܐܢ ܗܘܐ ܒܗ ܐܢܝ ܡܢܕܝܢ̈ܐ، ܐܢܝ ܓܕܫ̈ܐ ܫܩܠ ܠܗܘܢ، ܝܗܒܠ ܠܗܘܢ ܓܘ ܕܐܘܪܚܐ ܕܡܚܪܐ، ܣܢܝܩܬܐ ܝܠܗ ܐܠܗ ܠܫܢܐ ܡܦܠܚ، ܕܐܟܝ ܝܕܥ ܐܝܡܐ ܠܫܢܐ ܡܦܠܚ ܘܡܐ ܡܓܒܐ، ܘܕܬܪܝ، ܡܢ ܟܠ ܓܕܫܐ، ܝܥܢܝ، ܐܝܬܢ ܓܕܫܐ ܕܚܫܝܬܐ ܝܠܗ ܘܒܙܠ. ܕܐܟܝ ܐܝܒܗ ܡܢ ܐܝ ܓܕܫܐ ܕܚܫܝܬܐ ܫܒܩ ܠܗ ܝܗܒܠ ܠܗ ܚܕ ܛܝܡܐ ܣܦܪܝܐ، قيمة أدبية، ܘܐܢ ܓܕܫܐ ܝܠܗ ܙܒܢܢܝܐ، لكن ܡܚܪܐ ܘܡܥܒܕܢܘܬܐ ܕܝܕܗ، تأثير ܕܝܠܗ، ܝܠܗ ܐܡܝܢܐ، ܝܠܗ ܕܐ. ܗܕܟ ܝܠܗ، ܫܪܪܐ ܝܠܗ. ܒܣܝܡܐ ܕܟܬܘܪ ܠܐܝܐ ܡܢܗܪܬܐ. ܐܚܢܢ ܗܪ ܦܝܫܚ ܓܘ ܕܝܠܝܬܐ ܕܐܗܐ ܟܘܢܫ ܡܘܫܚܬܐ ܟܘܐ ܠܒܢ، ܐܝܢܐ ܒܬܪ ܚܕ ܡܢܝܚܬܐ ܟܪܝܬܐ ܐܢ ܝܗܒܬ ܠܗ ܡܣܣܐ. ܚܙܝܢ̈ܐ ܡܝܩܪ̈ܐ، ܒܗܘܚ ܥܡ ܚܕ ܦܨܘܠܐ ܘܡܢܝܚܬܐ ܟܪܝܬܐ، ܚܪܬܐ ܒܬ ܕܥܪܚ ܠܬܡܡܬܐ ܕܐܗܐ ܚܠܩܬܐ. ܦܘܫܘܢ ܥܡܢ. ܡܢܕܪܫ ܕܥܪܚ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܠܬܡܡܬܐ ܕܣܗܡܐ ܬܪܝܢܐ ܡܢ ܚܠܩܬܐ ܕܐܕܝܘܡ ܡܢ ܚܘܪܙܐ ܕܣܘܕܐ ܕܩܢܝܐ، حديث القلم، ܟܕ ܣܪܢܐ، محور ܕܝܗ ܝܠܗ ܐܗܐ ܟܘܢܫ ܡܘܫܚܬܐ ܟܘܐ ܠܒܢ، ܕܡܝܩܪܐ ܣܝܘܡܐ دكتور كوثر نجيب، ܐܕܝܘܡ ܩܡ ܣܩܒܠܚ ܠܗ ܐܝܟ ܡܚܘܪܐ، ܘܓܘ ܣܗܡܐ ܩܕܡܝܐ ܡܝܩܪܘܬܗ ܩܡ ܩܪܐ ܠܗ ܩܐܠܢ ܐܕܝ ܡܫܘܚܬܐ ܕܝܠܗ ܡܘܬܒܠܗ ܫܡܐ ܕܟܢܫܐ ܒܫܡܐ ܕܝܗ. ܟܐ ܗܘܐ ܠܒܢ ܝܗܘܐ ܚܕ ܫܡܐ ܩܫܝܐ، ܐܝܢܐ ܝܕܥ ܠܢ ܡܐ ܝܠܗ ܥܠܬܐ، أسباب ܕܐܗܐ ܫܡܐ. ܡܢܕܪܫ ܡܩܒܠܚ ܠܘܟ ܒܫܝܢܐ، دكتور ܡܝܩܪܐ. ܗܕܝܐ ܐܝܟ ܕܐܡܝܪܝ ܩܕܡ ܡܢܝܚܬܐ، ܒܘܬ ܚܒܝܫܬܐ، مضامين ܕܐܗܐ ܟܬܒܐ، ܐܦܢ ܝܠܗ ܝܥܢܝ ܚܕ ܡܢܝܢܐ ܡܢ ܡܘܫܚܬ̈ܐ، ܒܪܝܢܬܐ ܝܠܗ ܕܟܠ ܚܕ ܡܫܘܚܬܐ ܝܢ ܟܠ ܬܪܝ ܬܠܬܐ ܡܘܫܚܬ̈ܐ ܗܘܝ ܓܘ ܚܕ ܓܓܠܐ ܬܘܚܒܐ. ܐܝܢܐ ܝܥܢܝ ܚܕ ܡܢܗܪܬܐ ܡܢ ܕܐܟܝ ܕإنه ܡܘܕܝ ܝܗܘܐ ܐܢ ܓܕܫ̈ܐ ܕܝܠܗ ܗܘܝܐ، ܝܢ ܚܕܟܡܐ ܟܠܝܬ̈ܐ ܡܓܘܒܝܐ ܕܟܬܒܬ ܚܕ ܡܫܘܚܬܐ ܐܠܝܗܝ، ܝܢ ܐܢܬ ܒܥܝܬ ܟܬܒܬ ܚܕ ܡܫܘܚܬܐ ܒܘܬ ܚܕ ܟܠܝܬܐ ܬܘܚܒܬܐ، موقف معين، ܝܥܢܝ ܐܝܟ ܛܘܦܣܐ، ܐܝܟ ܚܕܟܡܐ ܛܘܦܣܐ ܩܕ ܗܘܝܐ ܓܠܝܬܐ ܩܐ ܚܙܝܢ̈ܐ. ܗܠܒܬ ܕܐܟܝ ܕܐܡܝܪܝ، ܟܠ ܪܥܫܐ ܕܓܘ ܕܚܕ ܓܕܫܐ ܡܢܕܝ، ܒܪܝܬܐ ܝܠܗ ܐܢ ܗܘܐ ܠܘܟ ܗܝ ܥܕܢܐ ܟܬܒܬ ܠܗ ܒܬ ܟܬܒܬ. مثلا ܐܟܐ ܕܝ ܥܐܕܐ ܕܠܝܬ ܡܘܚܘܬܐ ܥܐܕܐ. ܝܥܢܝ ܥܐܕܐ ܕܠܝܬ ܡܘܚܘܬܐ ܥܐܕܐ. ܐܝ ܐܠܡܐ ܝܠܗ، ܐܝ ܗܘܝܐ ܝܠܗ عيد الأم. ܬܐ ܝܡܐ ܝܠܗ. مثلا ܒܐܝ فترة ܚܙܐ ܠܝ ܗܕܟ ܕܝܬܢ نشاطات ܐܠܝܡܐ ܘܐܢ ܡܢܕܝܢ̈ܐ، ܦܟܬܒ ܠܝ ܐܠܗ. ܐܝܬܢ مثلا ܐܚܢܝ، ܟܠܢ مثلا ܡܫܘܚܝܬܐ ܕܝܕܝ ܦܬܐ ܕ105. ܐܝܬܢ مثلا ܟܠܢ ܚܕ ܩܘܪܡܐ ܝܘܚ. ܟܠܢ ܚܕ ܩܘܪܡܐ ܝܘܚ ܦܬܐ 23. ܕܟ حاكم بأنه ܐܝܬܢ مثلا ܚܕ ܒܫܩܠ ܠܘܟ ܫܘܗܪܐ، ܒܣ ܐܢܐ، ܚܕ ܒܣ ܐܢܐ، ܒܣ ܐܢܐ، ܠܐ. لكن ܐܢ ܐܬܘܚ ܐܚܢܝ ܟܠܢ بالأصل ܚܕ ܩܘܪܡܐ ܝܘܚ، ܚܕ جذر ܝܘܚ، ܚܕ أساس ܝܘܚ. ܐܝܬ ܡܫܘܚܝܬܐ مثلا ܓܘ ܕ، ܐܘ ܐܢܐ ܓܘ ܕ، ܒܐܠܡܢܝܐ، ܬܚܪܢ ܚܕ ܢܩܠܐ ܐܝܬܢ ܡܘܚ شكل ܗܕܟ ܟܘܪܣܝܐ ܝܠܗ ܓܘ ܕܝܠܗ، ܬܟܐ ܠܝ ܩܐ ܩܨܝܐ ܗܕܟ، ܚܙܐ ܠܝ ܚܕ ܐܝܠܢܐ ܒܪܩܘܒܠܝ، ܚܕ ܐܝܠܢܐ ܬܟܐ ܠܝ ܗܕܟ ܬܐ ܝܠܗ، ܚܙܐ ܠܝ ܐܝܠܢܐ، رأسا ܟܡ ܬܚܪܢ ܐܝܠܢܐ ܗܘ ܦܪܨܘܦܐ ܕܫܩܠ ܫܘܗܪܐ ܒܓܢܗ، ܘܚܫܒ ܠܗ ܐܝܟ ܕܦܢܝ ܟܘ ܡܢܕܝ ܝܠܗ ܝܗ. ܗܘ شخص ܓܢܗ ܚܙܐ ܠܗ ܥܠܝܐ ܘܚܙܐ ܠܗ ܐܝܬ ܒܪܩܘܒܠܗ. ܦܟܡܪܢ ܬܘܪܬܢ ܚܝܪܢ ܓܘܗ ܟܡ ܬܘܪܬܢ ܐܚܢܝ ܡܢ ܕܗܝ ܐܝܠܢܐ ܝܘܚ. ܐܢ ܐܢܐ ܗܘܢ ܕܦܢܐ ܝܡܝܢܐ ܘܐܢ ܐܝ ܕܗܘܬ ܒܣܡܠܐ، لكن ܚܕ ܝܘܚ. ܐܢ ܐܝ ܕܗܘܬ ܥܠܝܐ ܘܪܡܐ ܘܐܢܐ ܚܬܝܐ، ܠܐ ܡܢܫܬ، ܐܝ ܕأوكي ܕܥܠܝܐ ܝܘܬ، لكن ܐܢܐ ܕܚܬܝܐ ܝܘܢ، ܬܡܝܢ ܚܬܝܐ، ܦܐܪܐ ܕܛܥܝܢܐ ܝܘܢ ܕܚܬܝܐ ܝܘܢ. ܦܗܕܟ ܓܕܫܐ ܝܠܗ ܒܐܬܝ ܠܗ، ܐܢ ܒܪܐ ܠܝ ܥܕܢܐ ܒܬ ܟܬܒܢ، ܘܐܠܐ ܒܪܐ ܠܝ، ܦܬܕܟ ܟܒܝܪܐ ܓܗ̈ܐ ܒܚܙܝܬ مثلا ܐܝܬ ܡܢܕܝܢ̈ܐ، ܐܝܬ ܡܢܕܝ ܓܘ طيارة ܟܬܝܒܐ ܝܠܗ. ܘܐܢܐ ܡܢ فرانكفورت ܬܐ ܐܪܒܝܠ، ܐܬܐ ܠܗ ܬܚܡܠܬܐ ܘܟܡ ܟܬܒܢ ܠܗ. ܦܐܢܝ ܡܢܕܝܢ̈ܐ ܝܠܗ ܓܕܫܐ ܕܝܕܝ. ܪܒܐ ܨܦܝܝ دكتور، ܐܡܝܪܘܟ ܡܝܩܪܘܬܘܟ 32، 32 ܡܘܫܚܬ̈ܐ ܝܠܗ، ܡܬܚܐ ܟܡܐ ܝܗܘܐ ܗܠ ܕܟܡܠ ܠܗܘܢ ܐܢܝ ܡܘܫܚܬ̈ܐ ܘܫܩܠ ܠܘܟ ܦܘܣܩܢܐ، ܦܪܣܬ ܠܗܘܢ ܓܘ ܚܕ ܟܘܢܫ ܡܘܫܚܬ̈ܐ، ܝܥܢܝ ܐܡܪܚ المدة اللي استغرقها اكتمال الديوان. ܕܐܟܝ ܕܐܡܝܪܝ ܐܢܐ ܝܥܢܝ ܐܢܐ ܟܘܕ ܟܬܒܢ ܡܫܘܚܬܐ، ܠܐ ܟܬܒܢ ܛܠܐ ܕديوان ܕܓܡܥܢ ܠܗܘܢ، ܐܢܐ ܐܝܬ ܡܢ ܫܢܬܐ ܕ94 ܟܬܒ ܠܝ. ܚܕܟܡܐ ܡܢ ܕܐܢܝ ܕ94، 95، ܟܡ ܥܒܕܢ ܠܗܘܢ، ܟܡ ܦܠܢ ܠܗܘܢ ܐܠ ܕܟܘܢܫ ܡܘܫܚܬ̈ܐ. ܐܝܬ ܐܕܝܘܡ ܡܫܘܚܬܐ ܒܫܢܬܐ ܕ1994 ܠܐ ܝܢܐ ܦܪܝܣܐ. ܒܪܝܬܐ ܝܠܗ ܒܐܬܐ ܒܐܝ ديوان، مثلا، مثال ܛܘܦܣܐ ܚܟܢ ܠܗܘܢ، ܦܪܣܢ ܠܐܟܐ. ܦܬܐ ܗܕܟ ܒܬ ܚܙܝܬ ܡܬܚܐ ܕܝܕܗ ܝܪܝܟܐ ܝܠܗ. ܦܬܝܚܐ ܝܠܗ ܘܠܐ ܝܠܗ، ܐܝܟ ܕܐܡܪܘܟ ܠܐ ܝܠܗ ܬܘܚܒܐ ܣܒܒ ܝܠܗ ܡܘܫܚܬܐ، ܟܠ ܚܕ ܒܥܕܢܐ ܕܝܗ ܝܠܗ. ܐܝܬ ܡܫܘܚܬܐ مثلا ܒܫܢܬܐ ܕ2011 ܠܐܟܐ ܝܠܗ. ܐܝܬ ܡܫܘܚܬܐ ܒܫܢܬܐ ܕ2024 ܠܐܟܐ ܝܠܗ. ܪܒܐ ܨܦܝܝ. ܝܥܢܝ، ܡܬܚܐ ܕܝܕܗ ܝܪܝܟܐ ܝܠܗ، ܒܣ ܡܐ ܝܠܗ، ܝܥܢܝ ܐܝܡܐ ܓܗܬܐ ܓܗܬܐ ܓܡ ܓܒܢ ܐܝ ܡܫܘܚܬܐ، ܐܕܝܘܡ مثلا ܒܫܢܬܐ ܕ2010 ܒܟܬܒܢ ܚܕ ܡܫܘܚܬܐ ܒܗܝ ܥܕܢܐ، ܒܗܝ ܥܕܢܐ، ܟܒܝܪܐ ܚܝܠܢܝܬܐ ܝܠܗ. ܚܝܠܢܬܐ ܝܠܗ، ܐܕܝܘܡ ܓܒܐܢ ܟܬܒܢ ܟܘܕ ܩܪܢ ܚܕ ܓܗܐ ܬܪܝ ܓܗ̈ܐ، ܠܫ ܥܝܪܝ ܓܘܗ ܚܕ ܡܢܕܝ ܛܝܡܢܐ ܒܫܒܩܢ ܠܐ ܟܦܪܣܢ. ܦܬܐ ܗܕܟ ܚܙܝܬ ܝܪܝܟܐ ܝܠܗ ܡܬܚܐ ܕܝܕܗ. ܪܒܐ ܨܦܝܝ. دكتور عزيز، ܥܡܐ ܥܡ ܛܘܦܣܐ ܕܩܡ ܐܬܝܬ ܠܗ ܓܘ ܡܢܗܪܬܐ ܒܘܬ ܚܒܝܫܬ̈ܐ، ܘܥܡܐ ܥܡ ܝܢ ܝܦ ܐܢܐ ܦܪܨܘܦܐܝܬ ܓܘ ܡܫܩܠܐ مرحلة ܕܡܛܝܒܢܬܐ ܩܐ ܕܐܝܐ ܚܠܩܬܐ، ܝܥܢܝ ܥܒܝܕܢ اطلاع أكيد ܘܩܪܝܢ ܡܘܫܚܬ̈ܐ ܓܘܗ، ܐܝܢܐ ܩܐ ܒܘܬ ܚܙܝܢ̈ܐ ܡܝܩܪ̈ܐ ܩܕ ܬܚܡܢܬܐ ܡܛܝܐ ܠܗܘܢ ܓܡܝܪܬܐ، ܓܘ ܓܓܠܐ ܕܐܡܪܚ ܥܛܘܦܝܐ، ܓܘ مجال العاطفي، ܓܘ مجال ܕܚܘܒܐ، ܟܬܝܒܐ ܝܘܬ، ܚܫܒܢ ܓܘ ܕܝܗ، ܘܐܚܢܢ ܓܘܢܐܝܬ ܛܠܒܚ ܚܕ ܩܪܝܬܐ ܐܚܪܬܐ. ܓܗ ܗܒܠܝ ܦܘܢܝܐ ܕܐܘܐ ܓܘܘܒ، ܘܐܢ ܒܥܝܬ ܩܪܬ ܡܢ ܕܐܗܐ ܓܓܠܐ ܚܕ ܡܢܕܝ عاطفي ܛܒܬܐ ܒܗܘܝܐ. ܗܠܒܬ، ܕܐܟܝ ܕܐܡܪܝ ܡܢܝܢܐ ܡܫܘܚܠܦܐ ܝܠܗ، ܐܝܬ ܠܝ ܚܕܟܡܐ ܡܫܘܚܝ̈ܬܐ ܐܠ ܕܥܛܘܦܝܐ ܘܐܠ ܕܐܡܪܘܚ ܠܗ الحب ܐܝܒܗ. ܚܕ ܡܢܗ، ܝܥܢܝ، ܐܝܒܝ ܡܓܒܢ ܡܚܝܬܐ ܕܠܒܝ، ܗܪ ܒܬ ܡܫܘܚܬܐ ܩܕܡܝܬܐ ܦܬܐ ܫܘܩܐ. ܩܕܡܝܬܐ. ܡܪܘܝܐ ܦܬܐ ܫܘܩܐ. ܡܫܘܪܝܐ ܒܡܫܘܚܬܐ ܥܛܘܦܝܬܐ. ܡܫܘܪܝܐ، ܝܥܢܝ، ܬܐ ܕܠܐ ܐܡܪܝ ܒܣ ܡܢܕܝܢ̈ܐ ܕܝܠܗ ܠܝܬ ܒحب ܘܡܢܕܝܢ̈ܐ ܠܐ أكيد ܐܝܬ، ܓܘ ܡܫܘܪܝܐ ܒܫܢܬܐ 2009. ܡܚܝܬܐ ܝܥܢܝ، ܐܓܪ ܚܝܪܐ ܕܓܘܗ، ܦܬܐ 8، 2009 ܟܬܝܒܐ ܗܝܢ. 16 ܟܠ ܚܕܐ ܡܫܘܚܬܐ ܓܘ ܕܐܘܐ ܟܘܢܫ ܡܘܫܚܬܐ ܓܘ ܚܬܡܬܐ ܕܝܗ ܟܬܝܒܐ ܣܝܩܘܡܐ. ܪܒܐ ܨܦܝܝ، ܚܕ ܡܢܕܝ ܛܒܐ ܝܠܗ. ܦܐ ܩܪܢܘܟܘܢ ܡܢܗ، ܐܝ ܒܘܫ ܟܪܝܬܐ ܝܠܗ ܠܐ ܝܪܝܟܬܐ. ܡܚܝܬܐ ܕܠܒܝ ܓܪܩܕܝ. ܡܚܝܬܐ ܕܠܒܝ ܓܪܩܕܝ. ܡܢ ܙܩܙܩܝܬܐ ܕܦܪܚܐ، ܥܒܕ ܠܝ ܐܬܘܬܐ ܪܫܡܝ ܠܫܡܟ. ܘܒܐܘܪܚܐ ܕܢܘܛܐ ܕܡܘܣܝܩܐ، ܕܦܠܛܐ ܡܢ ܒܝܢ ܕܨܒܥܬܝ، ܡܚܐ ܠܝ ܡܘܣܝܩܐ ܫܠܝܬܐ، ܕܕܝܩܐ ܠܬܪܥܐ ܕܢܬܟ. ܒܣܒܪܐ ܕܫܩܠܐ ܠܝ ܦܣܣܐ، ܕܡܫܡܥܐ ܠܡܚܝܬܐ ܕܠܒܝ، ܓܪܩܕܝ ܡܢ ܙܕܘܥܬܐ، ܓܪܩܕܝ ܡܢ ܦܨܚܘܬܐ، ܓܪܩܕܝ ܡܢ ܚܘܒܐ، ܓܪܩܕܝ ܠܬܢܝܬܐ ܕܡܚܪܝ، ܘܠܩܝܢܬܐ ܕܩܝܬܪܝ. ܓܪܩܕܝ ܠܩܠܐ ܡܗܢܝܢܐ ܕܫܝܦܘܪܐ ܕܡܙܡܪܢܐ، ܬܕܪܟܚܝ ܢܬܝܬܟ، ܬܕܪܟܚܝ ܢܬܝܬܟ، ܘܫܡܥܬ ܠܗܘ ܩܠܐ ܕܦܠܛ ܡܢ ܥܘܡܩܐ ܕܐܝܬܘܬܝ، ܕܟܐ ܩܪܐ ܘܟܐܡܪ: ܟܒܢܟ، ܟܒܢܟ، ܐܝܬ ܠܚܘܕܟ، ܟܒܢܟ. ܒܣܡܐ ܓܢܘܟ، ܪܒܐ ܨܦܝܝ، ܒܣܝܡܐ ܪܒܐ. ܡܫܘܚܬܐ ܒܣܝܡܬܐ ܝܗܘܐ ܚܙܝܢ̈ܐ ܡܝܩܪ̈ܐ، ܚܙܐ ܠܘܟܘܢ ܡܢ ܕܐܝܐ ܡܫܘܚܬܐ ܡܘܣܝܩܝ ܝܠܗ ܒܣܘܪܬ، ܢܘܛܐ ܝܠܗ ܒܣܘܪܬ، ܝܠܗ ܒܠܫܢܢ. ܨܦܝܝ، دكتور ܡܝܩܪܐ، ܝܥܢܝ ܓܘ ܕܐܬ ܩܪܝ ܠܗ ܡܫܘܚܬܐ، ܐܢܐ ܟܠܝܢ ܘܚܙܝܐ ܟܝܠܐ، ܩܦܝܐ، الوزن، القافية، ܐܝܐ ܡܡܛܘܝܐ ܝܠܗ ܠܢ ܚܕ ܒܘܩܪܐ ܐܢܐ ܡܝܩܪܘܬܘܟ ܐܝܟ ܡܚܘܪܐ، ܠܐ ܝܢܝ ܐܘܪܚܐ ܒܘܫ ܬܟܠܬ، ܒܘܫ ܡܚܒܬ ܟܬܒܬ، ܝܕܥܬ ܐܝܬܢ ܐܕܫ̈ܐ، أنواع ܝܠܗ، إنه ܡܚܪܐ ܟܠܣܝܟܝܐ، شعر كلاسيكي، ܐܝܬܢ شعر النثر، قصيدة النثر، ܐܝܬܢ ܐܡܪܚ ܡܚܪܐ ܚܐܪܐ، ܐܦܢ ܣܗܡܐ ܙܘܕܐ ܕܐܢܝ ܡܘܫܚܬ̈ܐ ܝܠܗܘܢ ܡܢ ܡܚܪܐ ܚܐܪܐ، ܦܐ ܐܝܢܝ ܡܢ ܕܐܢܝ ܐܘܪ̈ܚܬܐ ܒܘܫ ܙܘܕܐ ܡܚܒܬ ܘܐܝܬܠܘܟ ܐܪܐ، ܗܠ ܐܝܬܠܘܟ ܚܕ ܫܒܝܠܐ، ܚܕ ܣܘܠܓܣܐ، ܚܕ أسلوب، ܚܕ ܐܘܪܚܐ، ܚܕ ܫܘܬܠܐ ܦܪܝܫܬܐ ܒܓܢܘܟ ܐܝܟ الشاعر الفلاني بالاسم إنه تعتمدها؟ ܗܠܒܬ ܓܘ ܕܟܘܢܫ ܡܘܫܚܬܐ، ܐܓܪ ܚܝܪܘܟ ܓܘ ܕܐܢܝ ܟܘܢܫ ܡܘܫܚܬܐ ܥܬܝܩ̈ܐ، ܡܘܦܠܚܐ ܝܘܢ ܡܚܪܐ ܟܠܣܝܟܝܐ. ܡܘܦܠܚܐ ܝܘܢ. ܘܐܕܝܘܡ ܐܢܐ ܒܨܘܪܐ ܢܘܩܨܢܐ ܟܬܒܢ ܐܠ ܕܡܚܪܐ ܟܠܣܝܟܝܐ. ܡܚܪܐ ܟܠܣܝܟܝܐ ܐܢ ܐܡܪܚ ܠܗ ܘܙܢܐ ܘܩܦܝܬܐ. ܠܐ ܟܐܡܪܢ ܕܐܟܝ ܕܟܒܝܪܐ ܟܐܡܪܝ ܡܚܪܐ ܠܐ، ܝܥܢܝ وزن، ܝܥܢܝ ܟܝܠܐ ܘܩܦܝܬܐ. ܝܥܢܝ ܒܣ ܫܡܥܝ ܟܝܠܐ ܘܩܦܝܬܐ ܒܐܡܪܝ ܐܝ ܠܐ ܝܠܗ ܡܚܪܐ. ܠܐ. ܐܢ ܗܘܐ ܟܝܠܐ ܘܩܦܝܬܐ، ܐܢ ܝܕܥܬ ܕܐܟܝ ܟܬܒܬ، ܡܚܪܐ ܝܠܗ. ܒܪܝܬܐ ܝܠܗ ܬܙܡܪܐ ܐܕܝܘܡ ܐܚܢܝ ܣܢܝܩܐ ܝܘܚ ܠܟܝܠܐ ܘܩܦܝܬܐ. ܐܕܝܘܡ ܠܝܬܢ ܡܠܚܢܢ̈ܐ ܐܘ ܝܗܒܝ ܩܝܢܬܐ ܗܘܐ ܠܢ ܠܕܗܝ ܫܒܝܠܐ ܪܒܐ ܟܒܝܪܐ، ܠܝܬܢ، ܒܨܝܪܐ ܝܠܗ. ܒܬ ܗܕܟ ܐܢ ܗܘܐ ܟܝܠܐ ܘܩܦܝܬܐ، ܦܫܝܛܐ ܝܠܗ ܛܠܬ ܚܕ ܡܘܬܒ ܠܗ لحن، ܡܘܬܒ ܠܗ ܩܝܢܬܐ. ܒܣ ܓܪܓ ܝܕܥܚ ܕܐܟܝ ܟܬܒ ܠܗ. ܣܒܒ ܗܘ ܝܠܗ ܕܐܡܪܚ ܠܗ الإيقاع، تفعيلة. تمام. ܠܐ ܝܘܚ ܡܘܚ ܐܢܝ ملحنين ܪܒܐ ܫܩܠܘܚ ܠܗ ܡܚܪܐ ܚܐܪܐ ܐܘ ܡܚܪܐ ܫܪܝܐ نثر، ܗܘܐ ܒܢ ܥܒܕܘܚ ܠܗ، ܠܝܬܢ ܗܕܟ ܡܘܣܝܩܪ̈ܐ ܪܒܐ ܕܡܬܝ ܠܗ. ܬܕܟ ܣܢܝܩܐ ܝܘܚ ܠܗ. ܒܣ ܐܢܐ ܒܐܝ ܟܘܢܫ ܡܘܫܚܬܐ ܠܐ ܟܐ ܚܫܒܢ، ܠܐ ܟܐ ܬܚܪܢ ܐܢ ܗܘܢ ܟܬܝܒܐ ܝܢ ܠܐ، ܘܐܢ ܗܘܢ ܟܬܝܒܐ ܒܪܝܬܐ ܝܠܗ ܚܕ ܡܫܘܚܬܐ ܗܘܐ ܠܝ ܡܢܝ ܥܬܝܩܐ ܥܬܝܩܐ. ܐܝܠܗ ܕܘܙܘܬܐ، ܐܢܐ ܟܐ ܡܦܠܚܢ ܗܘ ܣܗܡܐ ܙܘܕܐ ܐܠ ܡܪܐ ܐܡܪܘܚ ܠܗ ܚܐܪܐ، ܐܘ ܚܐܪܐ ܗܡ ܓܪܓ ܗܘܐ ܠܗ تفعيلة، أكيد، أكيد. ܐܘ ܫܪܝܐ. لكن ܩܦܝܬܐ ܟܐ ܡܦܠܚܢ ܟܠ ܒܚܕܟܡܐ ܕܘܟܘ̈ܬܐ، ܐܠܐ ܟܝܠܐ ܟܐ ܦܠܛܢ ܡܢܗ. لكن ܓܘ ܕܟܝܠܐ ܐܝܒܘ ܚܠܩܐ ܕܐܝܬ ܓܘ ܕܟܝܠܐ ܡܢ ܩܪܝܬܘܟ، ܐܢ ܗܘܬ ܡܚܘܪܐ ܗܘ ܟܬܝܒܐ، ܐܝ ܟܬܒܬܐ ܕܟܬܒܬ ܒܓܗܬܐ ܓܗܬܐ ܒܝܗܒܬ ܐܪܒܥܐ ܗܪ̈ܓܐ، مقاطع، ܓܗܬܐ ܒܝܗܒܬ ܚܡܫܐ، ܓܗܬܐ ܐܫܬܐ، ܒܝܕܥܬ ܕܐܟܝ ܩܪܬ، ܒܝܕܥܬ ܕܐܟܝ ܟܬܒܬ. ܒܣ ܐܢܐ ܒܕܘܙܘܬܐ ܦܠܝܚܐ ܝܘܢ ܠܕܗܝ ܡܢܕܝ ܘܟܐ ܦܠܚܢ. ܒܫܢ̈ܐ ܐܚܪ̈ܝܐ ܐܘ ܒܫܬܐ ܐܚܪܝܬܐ ܐܘ ܬܪܝ ܫܢ̈ܐ ܐܚܪ̈ܝܐ، ܒܥܝܐ ܝܘܢ ܚܙܢ، ܡܪܝ ܐܡܪܘܟ، ܚܕ ܐܘܪܚܐ ܚܕܬܐ ܟܬܒܢ ܐܢܐ. ܐܘܪܚܐ ܡܢ ܕܡܐ ܡܢܕܝ؟ ܡܢ ܕܡܠܘܐܐ. ܝܥܢܝ ܒܣ ܐܢܐ ܫܩܠܢ ܡܠܘܐܐ ܓܘܢܝܐ، ܘܒܣ ܫܩܠܢ ܕܐܟܝ ܕܚܙܐ ܠܘܟ مثلا ܓܠܓܡܫ، ܡܐ ܡܢܕܝ ܐܝܒܝ ܥܒܕܢ ܚܕܬܐ. ܐܝܬܢ ܐܚܢܝ ܡܬܠܢ ܥܡܡܝܐ. ܡܬܠܢ ܥܡܡܝܐ ܟܠܗ ܝܠܗ ܡܬܠܐ ܘܝܠܗ ܚܟܡܬܐ. ܓܗܬܐ ܓܗܬܐ ܒܚܙܬ ܫܩܠܢ ܐܝ ܡܬܠܐ ܥܡܡܝܐ، ܐܘܢ ܟܐ ܦܐܫ ܫܪܫܐ، ܐܘܢ ܟܐ ܦܐܫ، ܡܪܝ ܐܡܪܘܟ، ܣܪܢܐ ܐܘ محور ܕܡܫܘܚܬܐ، ܐܠܗ ܟܐ ܒܢܝܢ ܡܫܘܚܬܐ. ܦܡܫܘܪܝܐ ܝܘܢ ܒܚܕܟܡܐ ܐܚܪ̈ܝܐ، ܥܒܝܕܐ ܝܘܢ حتى ܥܒܝܕܐ ܝܘܢ ܬܠܝܬܝܬ̈ܐ، ثلاثيات ܝܗܘܐ، ܒܪܐ ܠܝ ܓܘܗ. ܦܡܫܘܪܝܐ ܝܘܢ، ܠܐ ܟܝܕܥܢ ܐܝܡܐ ܡܩܒ ܕܢܨܚܢ، ܡܩܒ ܢܓܚܢ ܓܘܗ ܦܐܫ، ܐܝܐ ختم ܦܐܫ ܕܟܘܬܪ ܢܓܝܒ. لكن ܡܫܘܪܝܐ ܝܘܢ ܓܘܗ، ܘܛܠܬ دعوة، ܛܠܬ قائم ܚܙܘܟ، ܐܘ ܛܠܬ ܕܥܬܝܕ ܚܙܘܟ ܡܩܐ ܐܝܒܝ ܥܒܕܢ، ܫܒܘܩ ܡܢ ܕحتى ܚܕܟܡܐ ܡܫܘܚܝܬ̈ܐ، ܚܕܟܡܐ ܢܣܝܘܢ̈ܐ ܥܒܝܕܐ ܝܘܢ ܡܢ ܕܡܫܘܚܝܬ̈ܐ ܐܢܝ، ܡܪܝ ܐܡܪܘܟ، ܡܚܪܐ ܗܝܟܘ، ܡܐ ܗܝܟܘ ܐܢ ܡܢܕܝܢ̈ܐ. ܗܝܟܘ، ܦܬܓܡܐ ܟܒܝܪܐ. ܨܦܝܝ دكتور، ܝܥܢܝ ܕܐܝܡܐ ܢܗܪܬܐ ܕܡܢܗܪܐ ܠܘܟ ܡܝܩܪܘܬܘܟ ܒܘܬ ܕܐܘܐ ܫܒܝܠܐ ܕܓܢܘܟ، ܐܝܬ ܚܕ ܡܫܘܚܬܐ ܓܘ ܕܐܘܐ ܟܘܢܫ ܡܘܫܚܬܐ، ܐܦܢ ܗܘܝܐ ܛܠܒܬܐ ܐܚܪܝܬܐ ܒܘܬ ܩܪܝܬܐ ܓܘ ܕܐܗܐ ܚܠܩܬܐ، ܚܕ ܦܬܓܡܐ ܟܪܝܐ ܐܢ ܗܘܐ، ܩܕ ܛܘܦܣܐ. ܦܬܘܬܐ 96، ܒܬ ܚܙܬ، ܫܡܗ ܥܠܡܐ، ܟܪܝܬܐ ܝܠܗ، لكن ܒܚܙܬ ܠܗ مثلا ܫܡܥܚ ܠܗ ܒܩܠܐ دكتور. ܚܝܬ، ܥܠܡܐ. ܚܝܬ ܐܝ ܥܠܡܐ، ܐܘ ܗܢ ܥܠܡܐ. ܚܝܬ ܗܢ ܥܠܡܐ، ܐܝܟ ܦܪܕܐ ܕܚܛܐ. ܙܪܘܥ ܠܗ ܒܥܒܕܐ ܬܕ ܩܛܦܬ ܦܐܪܐ. ܚܝܬ ܐܝ ܥܠܡܐ ܒܝܬܐ، ܡܪܝ ܐܪܒܥܐ ܬܪ̈ܥܢܐ. ܬܪܥܐ ܒܣܝܩ، ܘܐܚܪܢܐ ܦܬܚ، ܘܐܚܪܢܐ ܫܒܩ ܠܗ، ܘܐܚܪܢܐ ܬܒܪܐ ܬܒܘܪܐ. ܡܢ ܕܝܣܪ ܣܒܪܗ ܒܥܠܡܐ، ܐܝܟ ܕܒܢܐ ܩܢܗ ܒܫܡܝܐ. ܐܝܘܬܐ ܒܡܬܪܝ ܠܗ، ܘܫܡܫܐ ܒܡܝܒܫܐ ܠܗ، ܘܦܘܚܐ ܦܪܗ ܒܢܬܪܐ. ܪܒܐ ܨܦܝܝ، ܒܣܡܐ ܓܢܘܟ دكتور. ܒܚܙܝܐ ܝܘܢ ܝܠܗ ܚܕܟܡܐ ܚܒܪ̈ܢܐ ܡܓܘܒܝܐ ܒܩܛܝܢܘܬܐ، بدقة. ܓܪܓ ܦܝܫܝ ܡܓܘܒܝܐ ܒܩܛܝܢܘܬܐ، ܘܓܪܓ ܝܕܥܚ ܡܐ ܡܦܠܚܘܚ ܠܗ، ܘܚܕ ܡܢ ܡܫܘܚܝܬ̈ܐ ܚܟܢ ܟܐܡܪ مثلا ܐܕܝܘܡ ܝܘܡܐ ܐܚܢܝ ܚܟܘܚ ܐܠ ܚܝ̈ܐ ܘܐܝ ܚܝ̈ܐ ܡܐ ܐܝܒܗ ܘܩܐ ܕܘܡܐ ܡܢ ܒܬ ܦܐܫ ܘܩܐ ܕܘܡܐ ܐܝ خاصة ܦܪܝܫܘܬܐ ܐܡܪܚ ܠܗ ܛܠܐ ܕܚܙܝܢ̈ܐ ܐܘ ܕܐܕܝܘܡ ܝܘܡܐ ܐܝܬ ܚܕ ܥܣܩܘܬܐ، ܐܘ ܚܕ مشكلة ܐܝܬ ܚܕ ܩܛܪܐ، ܡܘܚܓܢܐ ܒܣܢܝܐ ܝܠܗ، ܠܝܬ، ܠܐ. ܚܕ ܡܢܗ ܟܐܡܪ ܘܥܙܐ، ܬܚܝܐ ܝܠܗ ܒܝܬܐ ܟܒܢܝܐ ܠܗ. ܡܬܠܐ ܝܠܗ، ܡܬܠܐ ܥܡܡܝܐ ܝܠܗ، مثل شعبي. ܟܒܝܪܐ ܕܟܘܬ ܐܚܢܝ ܡܦܠܚܝ ܠܗ. ܥܙܐ ܬܚܝܐ ܝܠܗ ܒܝܬܐ ܟܒܢܝܐ ܠܗ. ܚܕ ܒܟܡܐ ܐܢܐ ܕܝܬܝ ܐܫ ܫܬܐ، ܡܪ ܦܨܚܢ ܓܘܗ ܬܐ ܫܬܐ ܐܚܪܬܐ ܐܢܐ ܡܪܚܡܢܐ ܝܠܗ. ܪܒܐ ܫܪܪܐ ܝܠܗ، ܪܒܐ ܫܪܪܐ ܝܠܗ. ܗܪ ܓܘ ܕܐܘܐ ܛܪܐ، إطار. ܡܐ ܝܠܗ ܪܥܝܢܐ ܕܡܝܩܪܘܬܘܟ دكتور ܒܐܡܪܚ ܐܗܘܠ ܡܚܪܝܬܐ ܐܕܝܘܡ ܝܘܡܐ، الواقع الشعري، ܓܘ مصعد ܥܡܢ ܣܘܪܝܐ ܘܬܚܒܐܝܬ، ܝܥܢܝ، ܣܘܟܠܐ ܕܒܘܩܪܐ ܝܠܗ ܒܠܫܢܢ ܕܣܘܪܬ. كيف ترى الواقع الشعري باللغة الأم؟ ܡܝܡܢ ܐܝܒܢ ܦܠܘܚ ܠܗ ܚܕ، ܬܪܝ، ܬܠܬܐ، ܝܥܢܝ ܐܡܪܚ ܠܗ، ܐܝܬܢ ܐܕܝܘܡ ܝܘܡܐ ܡܚܘܪ̈ܐ ܝܠܗ ܡܫܪܝܢܐ. ܝܠܗ ܡܫܪܝܢܐ ܘܟܬܒܝ ܡܚܪܐ. ܕܘܙܘܬܐ ܐܢܝ ܣܢܝܩܐ ܝܠܗ ܬܪܝ ܡܢܕܝܢ̈ܐ. ܐܢܝ ܕܝܠܗ؟ ܐܢܝ ܕܝܠܗ، ܐܘ ܡܢܕܝ ܩܕܡܝܐ، ܐܢ ܕܟܬܒܝ ܠܗ ܡܢܕܝ، ܠܐ ܗܘܝ عجلة ܛܠܐ ܕܦܪܣܐ. ܬܕ ܠܐ ܢܕܡܝ، ܬܕ ܠܐ ܦܝܫܝ ܢܕܝܡܐ. التأني. ܐܝ ܚܕ. ܘܡܢܗ ܡܢ ܕܝܗܝ ܩܪܝ، ܘܕܬܪܝ ܐܢ ܣܢܝܩܐ ܝܠܗ ܡܒܩܪܝ ܐܢܝ ܕܩܕܡ ܡܢܗ. ܝܥܢܝ ܐܝܬܢ ܡܢܕܝܢ̈ܐ ܐܕܝܘܡ ܝܘܡܐ ܐܝܬܢ ܟܒܝܪܐ ܟܬܒܝ ܐܠ ܕܟܝܠܐ ܘܩܦܝܬܐ ܘܕܐܟܝ ܕܐܡܝܪܝ ܘܟܬܒܝ، ܗܠ ܐܕܝܘܡ ܝܘܡܐ ܠܐ ܟܝܕܥܝ ܗܪܓܐ ܐܘ المقطع ܕܣܘܪܬ ܠܡܐ ܒܢܝܐ ܝܠܗ. ܦܬܐ ܐܢܝ ܟܐܡܪܢ ܕܪܝ ܒܠܐ ܡܐ ܟܬܒܝ، ܘܚܕ ܡܢܕܝ ܐܚܪܢܐ ܟܒܝܪܐ، ܪܚܩܝ ܡܢ ܕܚܕܪܫܝܘܬܐ، ܪܚܩܝ ܡܢ ܕمباشرة. ܝܥܢܝ ܐܝܬܢ ܡܢܕܝ ܟܒܝܪܐ ܓܘ ܕܡܫܘܚܬܐ مباشرة ܝܠܗ. ܬܐ ܗܕܟ ܒܬ ܚܙܬ ܚܕܟܡܐ ܡܢ ܕܐܢܝ ܕܡܘܪܕܢ̈ܐ ܕܝܕܢ ܐܡܪܚ ܠܗܘܢ، ܐܘ المثقفين ܕܝܕܢ، ܫܩܝܠܐ ܝܠܗ ܐܝܐ حزوة ܐܘ ܫܩܝܠܐ ܝܠܗ ܐܝ نظرة، ܐܝ ܚܝܪܬܐ ܐܠ ܕܡܚܪܐ ܕܝܕܢ، بأنه ܐܬܐ ܘܦܬܐ ܘܕܐܬܐ ܘܟܬܘܪܝ ܓܘ ܕܡܚܪܐ، ܟܬܘܪܝ ܓܘ ܕܡܚܪܐ ܘܡܚܘܪ̈ܐ، ܬܡܐ ܟܘܬ ܟܫܡܥܝ ܠܚܕܟܡܐ ܡܢ ܐܢܝ. ܠܐ، ܐܕܝܘܡ ܐܝܬܢ ܦܪܨܘܦܐ ܟܗܝܐ ܝܠܗ ܠܓܢܗ، ܐܝܬܢ ܦܪܨܘܦܐ ܐܝܬ ܩܪܝ ܛܠܗ. ܥܣܩܘܬܐ ܐܝܟܐ ܝܠܗ؟ ܐܢܝ ܕܦܪܨܘܦܐ ܕܟܐܡܪܝ ܗܕܟ، ܐܢܐ أكيد ܝܘܢ ܠܐ ܝܘ ܩܪܝ ܛܠܐ ܕܡܚܘܪ̈ܐ ܐܚܪ̈ܢܐ، ܒܣ ܫܡܝܥܐ ܝܠܗ ܐܝ ܡܚܟܝܬܐ، ܫܡܝܥܐ ܝܠܗ ܩܡ 10، 15، 20 ܫܢ̈ܐ، ܗܪ ܐܠܗ ܟܦܣܝ. ܐܕܝܘܡ ܡܫܚܠܦ ܠܗ. ܦܬܐ ܐܢܝ ܐܝ ܚܬܐ. ܐܝܬܢ ܡܢܝܢܐ ܓܘ ܕܦܠܓܐ ܝܠܗ، ܓܡܦܠܚ، ܝܥܢܝ لا بأس، ܡܛܐ ܠܗ ܠܚܕ ܡܫܩܠܐ، ܒܪܝܬܐ ܝܠܗ ܐܝܒܗ ܒܘܫ ܓܢܗ ܡܛܘܪܐ، ܒܪܝܬܐ ܝܠܗ ܐܝܒܗ ܓܢܗ قصة ܒܘܫ ܡܩܘܝܐ ܝܠܗ ܓܘ ܬܢܝܬܐ، ܬܕ ܡܪܚܩܘܚ ܬܢܝܬܐ ܕܫܘܩܐ، ܬܢܝܬܐ ܕܒܪܝ، ܬܢܝܬܐ ܕشارع، ܘܐܙܠܚ ܠܬܢܝܬܐ ܨܦܝܐ. ܘܡܢ ܕܗܝ ܬܢܝܬܐ ܨܦܝܐ ܐܝܬܢ ܚܕܟܡܐ ܫܩܝܠܐ ܝܠܗ، بأنه ܟܠ مهما ܕܗܘܐ، ܡܩܕ ܕܗܘܐ ܡܚܪܐ، ܝܠܗ ܥܣܩܐ ܓܘ ܬܢܝܬܐ ܒܘܫ ܚܝܠܢܐ ܝܠܗ، ܐܚܫ ܒܐܡܪܢ ܐܢܐ ܠܐ ܝܘܢ ܡܢ ܕܗܝ ܬܚܡܠܬܐ. ܝܥܢܝ ܒܕ ܚܙܐ ܕܐܟܝ ܝܠܗ. ܬܐ ܗܕܟ، ܟܘܬ ܟܐܡܪܝ رأيܘܟ، ܪܥܝܢܘܟ ܡܐ ܝܠܗ ܓܘ ܕܦܠܢ ܕܟܬܒ ܡܚܪܐ، ܕܟܬܒ ܒܣܘܪܬ، ܕܟܬܒ ܒܥܪܒܝ. ܕܘܣܘܬ ܐܡܪܢܘܟ ܒܥܪܒܝ ܟܣܡܟܢ ܦܬܗ. ܟܐܡܪܢ ܐܝܬ، ܠܝܬ ܚܝܠܢܐ ܕܟܬܒܬ ܒܥܪܒܝ. ܠܐ ܟܝ ܕܬ تورث ܡܡܠܐ قواعد العربي. ܐܢܐ ܐܕܝܘܡ ܐܢ ܕܐܡܪܘܟ ܠܐ ܝܠܗ ܠܫܢܐ ܝܡܝܐ ܕܝܠܘܟ. بكالوريوس ܕܝܕܝ عربي ܝܠܗ، ماجستير ܠܫܢܐ ܫܡܝܐ ܝܠܗ، ܓܙܕܢ ܟܬܒܢ ܒعربي، تمام، لأنه ܐܢ ܟܬܒܢ ܡܩܐ ܐܝܒܝ ܟܬܒܢ، ܡܩܐ ܐܝܒܝ شعر العربي ܡܥܠܢ، ܐܝܬ ܟܘܬ ܟܬܒܬ ܚܕ ܡܢܕܝ، ܓܪܓ ܡܬܚܡܠܬ ܥܒܕܬ ܚܕ ܡܢܕܝ ܓܘܗ ܡܗܝܪܘܬܐ، ܚܕ إبداع ܥܒܕܬ. ܒܪܝܘܬܐ. ܡܩܐ ܐܝܒܝ ܐܢܐ ܒܪܢ ܚܕ ܡܢܕܝ ܚܕܬܐ ܒܠܫܢܐ ܥܪܒܝܐ. ܠܐ ܒܝ. ܬܐ ܗܕܟ، ܟܐܡܪܢ ܛܠܗ ܒعربي، ܠܐ ܡܫܓܥܢܘܟ ܟܬܒܬ. ܓܘ ܕܣܘܪܬ ܟܒܬ ܟܬܒܬ، ܐܠܐ ܟܬܒܬ ܣܘܪܬ، ܟܬܒ ܣܘܪܬ، ܡܫܓܥܢܘܟ. ܘܐܢ ܐܝܬܘܟ ܚܕ ܬܪܝ ܬܠܬܐ، لكن ܐܢܐ ܒܐܡܪܢܘܟ ܝܠܗ ܐܢܝ ܡܫܓܥܢ ܛܠܐ ܕܐܝ ܡܢܕܝ. ܐܝܟ ܡܩܒܠܢܐ، كمتلقي، دكتور، ܪܒܐ ܒܗܘܝܐ ܝܘܢ ܡܢ ܡܝܩܪܘܬܘܟ، متفق تماماً ܡܢ ܕܐܘܐ طرح ܕܩܡ ܛܪܚܬ. ܘܐܝܐ ܝܗܘܐ ܚܕ ܡܢܗܪܬܐ ܒܣܡܬܐ ܡܛܘܡܐ ܫܦܝܪ ܚܙܝܢ̈ܐ ܡܝܩܪ̈ܐ، ܦܪܝܫܐܝܬ ܥܠܝܡ̈ܐ ܘܐܢܝ ܕܐܝܬ ܠܗܘܢ ܚܘܒܐ ܕܟܬܒܬܐ ܕܡܚܪܐ ܘܒܥܝ ܗܘܝ ܡܚܘܪ̈ܐ، ܩܕ ܫܡܥܝ ܠܗ ܐܢܐ ܡܢܗܪܝܬܐ، ܩܕ ܩܢܝ ܚܕ ܝܘܬܪܢܐ ܡܢܝܗܝ. ܨܦܝܝ ܝܠܗ ܚܕ ܡܢܕܝ ܐܬܐ ܠܗ ܠܒܠܝ ܩܡ ܡܕܟܪܬ ܠܗ، ܡܝܩܪܘܬܘܟ دكتور، ܒܥܝܢ ܩܨܐ ܐܚܪܢܐ ܟܠܢ، ܩܠܝܠ ܐܚܪܢܐ ܟܠܢ ܓܒܐ ܐܦܢ ܩܐ ܚܕ دقيقة. ܚܙܝܢ ܚܕܟܡܐ ܡܚܘܪ̈ܐ، ܝܥܢܝ ܐܦܢ ܝܠܗ ܚܕ ܡܢܝܢܐ ܦܫܝܛܐ، ܓܘ ܡܚܪܐ ܕܝܗܝ ܡܓܪܒܝ ܡܦܠܚܝ ܚܫܚܬܐ ܥܣܩܐ، مفردات صعبة. ܓܘ ܕܗܘ ܡܠܘܐܐ ܒܪܝܢܬܐ ܝܠܗ ܚܕ ܐܡܪ ܝܠܗ ܡܣܝܡܢܐ إيجابي ܩܐ ܝܘܩܪܐ ܕܐܝܐ ܡܫܘܚܬܐ، ܩܐ ܚܝܠܐ ܕܠܫܢܐ ܘܫܪܟܐ. ܚܕܟܡܐ ܒܪܝܢܬܐ ܝܠܗ ܕܐܡܪܝ ܠܐ، ܝܠܗ ܡܪܝܡܢܐ، ܝܠܗ سلبي، ܣܒܒ ܓܘ ܡܫܘܚܬܐ ܘܦܪܝܫܐܝܬ ܐܦܢ ܗܘܝܐ، ܐܡܪܚ ܡܚܪܐ ܙܡܪܝܐ، شعر غنائي، ܓܪܓ ܡܡܛܚ ܬܚܡܢܬܐ ܩܐ ܡܩܒܠܢܐ، ܩܐ متلقي. ܡܐ ܝܠܗ ܪܥܝܢܘܟ ܒܕܐܗܐ ܢܘܩܙܐ؟ ܚܙܝ، ܝܥܢܝ، ܟܠ ܡܐ ܕܡܚܘܪܐ ܡܦܠܚ ܬܢܝܬܐ ܨܦܝܐ، ܡܛܘܡܐ ܫܦܝܪ. ܝܥܢܝ ܐܢܐ ܐܕܝܘܡ ܡܢ ܒܕܠ ܕܡܐ ܕܐܡܪܢ ܛܠܐ ܕܚܕ ܡܢܕܝ تشجيع، ܐܡܪܢ ܠܘܒܒܐ، ܡܛܘܡܐ ܫܦܝܪ، تمام. ܡܪܚܩܘܚ ܬܢܝܬܐ ܐܢ ܕܝܠܗ ܒܠܫܢܐ ܥܪܒܝܐ، ܒܠܫܢܐ ܟܘܪܕܝܐ، ܬܢܝܬܐ ܢܘܟܪܝܐ. ܢܘܟܪܝܐ، ܟܠ ܬܢܝܬܐ ܢܘܟܪܝܐ، ܒܟܠ ܠܫܢܐ ܡܦܠܛܚ ܠܗ، ܡܬܚ ܬܢܝܬܐ ܓܢܗ. ܐܢ ܐܝܬ ܬܢܝܬܐ ܒܠܥܙܐ ܡܦܠܚܘܚ ܠܗ، ܘܗܪ ܐܝ ܬܢܝܬܐ ܝܠܗ ܓܘ ܕܣܦܪܝܐ، ܐܢܐ ܡܚܫܚܬܝ ܐܝ ܬܢܝܬܐ ܕܠܥܙܐ ܡܦܠܚܘܚ ܒܘܫ ܛܘܡܐ ܝܠܗ ܡܢ ܡܦܠܚܢ ܕܠܥܙܐ ܓܘ ܕܠܫܢܐ ܣܦܪܝܐ ܘܐܝ ܕܠܐ ܝܕܥܝ ܠܗ ܘܝܘܢ ܣܘܟܠܐ. ܒܗܝ ܕܝܠܗ ܒܘܫ ܦܫܝܛܬܐ. ܐܢܐ ܟܒܥܢ ܫܡܥܢ، ܟܘܬ ܫܡܥܢ، ܟܘܬ ܡܚܪܐ، ܐܕܝܘܡ ܐܝܬ ܟܘܬ ܩܪܬ ܠܝ ܡܚܪܐ، ܐܢ ܫܡܥܢ ܬܢܝܬܐ، ܦܗܡܢ، ܐܝܬܢ فرق، ܐܝܬ ܐܢܐ ܚܙܢ ܚܕ ܦܘܪܫܘܢܝܐ ܐܝܬܢ ܒܝܢ ܬܢܝܬܐ ܦܗܡܢ، ܝܕܥܢ، ܕܐܟܝ ܕܟܐܡܪܘܟ ܝܕܥܢ، ܐܢܐ ܡܦܠܚܢ ܡܣܬܟܠܢ، ܒܘܫ صعب ܕܦܝܫܐ. ܘܟܘܬ ܩܪܬ ܠܝ ܡܚܪܐ، ܝܕܥܢ، ܐܝܬܢ فرق ܝܕܥܢ ܡܢ ܕܣܘܟܠܐ، ܘܐܝܬܢ فرق ܝܕܥܢ ܡܢ ܕصورة شعرية ܕܝܕܗ، ܨܘܪܬܐ ܡܚܪܝܬܐ. ܓܘ ܨܘܪܬܐ ܡܚܪܝܬܐ ܡܦܠܚ ܨܘܪ̈ܝܬܐ ܡܚܪܝܬܐ، ܡܚܪܐ ܣܢܝܩܐ ܝܠܗ ܨܘܪ̈ܝܬܐ ܡܚܪܝܬܐ، ܕܠܐ ܗܘܐ ܚܕ ܪܫܐ. لكن ܓܘ ܬܢܝܬܐ، ܐܢ ܕܝܬܢ ܒܠܥܙܐ، ܐܢܐ ܐܕܝܘܡ ܝܘܡܐ ܟܒܥܢ ܡܦܠܚܢ ܚܕ ܬܢܝܬܐ ܐܩܠܐ. ܟܠܢ ܐܝܬܢ ܐܩܠܐ. ܘܝܠܗ ܪܓܠܐ. ܘܐܝܬܢ ܒܠܫܢܐ ܣܦܪܝܐ ܡܦܠܚ ܪܓܠܐ. ܐܢܐ ܐܕܝܘܡ ܒܐܡܪܢ ܐܩܠܐ. ܬܡܐ ܒܐܡܪܢ ܐܩܠܐ، لأن ܐܩܠܐ ܟܐ ܡܦܠܚܢܗ. ܪܓܠܐ ܫܒܘܩ ܡܢ ܣܦܪܝܬܐ ܝܠܗ. لكن ܐܝܡܢ ܕܠܝܬ ܐܩܠܐ، ܘܟܒܢ ܐܡܪܢ رجل، ܒܕܥܪܢ ܐܠܗ ܕܪܓܠܐ، ܒܫܩܠܢܗ ܪܓܠܐ. ܬܐ ܗܕܟ، ܐܢܐ ܚܕ قصة، ܡܪܡܪܘܚ متحفظين ܐܠ ܕܡܦܠܚܬܐ ܕܬܢܝܬܐ ܥܣܩܐ ܓܘ ܕܡܚܪܐ، ܐܦ ܐܢ ܝܘܢ ܣܘܟܠܐ. ܬܡܐ لأنه ܟܒܢ ܠܐ ܡܒܪܒܙ ܐܘ ܠܐ ܡܒܪܒܙ ܬܚܡܠܬܐ، ܐܘ ܡܒܪܒܙ ܗܘܢܐ ܕܗܘ ܩܪܘܝܐ، ܘܓܐܝܠ ܒܬܪ ܬܢܝܬܐ ܘܡܢܫܐ ܨܘܪܬܐ ܡܚܪܝܬܐ ܐܘ ܡܢܫܐ ܡܚܪܐ ܒܓܢܗ. ܐܡܐ ܟܐ ܐܝܟ ܠܫܢܐܝܬ، ܝܥܢܝ ܡܛܐ ܡܐ ܫܦܝ، ܠܐ ܬܢܝܬܐ ܗܘܐ ܓܘ ܕܟܠ ܡܚܪܐ ܒܠܫܢܐ، ܝܥܢܝ ܠܫܢܐ ܢܘܟܪܝܐ. ܟܡܐ ܕܐܝܬܢ ܠܥܙܐ، ܘܟܡܐ ܕܐܝܬܢ ܠܫܢܐ. ܐܝܡܢ ܐܢܐ ܟܐ ܚܙܢ ܐܢܢܩܝܬܐ، ܐܝܡܢ ܕܝܠܗ ܐܣܝܪܐ ܓܘ ܕܚܕ ܩܦܝܬܐ، ܕܘܟܬܐ ܡܢܕܝ ܣܢܝܩܬܐ ܝܠܗ، ܘܐܝ ܩܦܝܬܐ ܐܠܐ ܝܠܗ ܓܘ ܕܠܫܢܐ ܣܦܪܝܐ، ܗܝܓܗ ܐܝܒܢ ܡܦܠܚܘܚ ܠܗ. ܗܕܟ ܝܠܗ، ܪܒܐ ܫܪܪܐ ܝܠܗ. ܐܦ ܓܘ ܕܐܗܐ ܢܘܩܙܐ دكتور ܡܝܩܪܐ، ܐܢܐ ܒܗܘܝܐ ܝܘܢ ܡܣܙܓܘܪܐ ܝܘܢ ܡܢ ܡܝܩܪܘܬܘܟ، ܝܘܢ ܥܡ ܡܦܫܛܬܐ ܕܚܫܚܬܐ، ܐܝܢܐ ܠܐ ܗܘܝ ܢܘܟܪܝܐ. ܗܠܒܬ. ܣܒܒ ܝܥܢܝ ܡܫܘܚܬܐ ܝܠܗ، ܚܕ ܦܬܓܡܐ ܝܠܗ، نص ܝܠܗ، ܐܢ ܠܐ ܡܛܐ ܩܡ ܩܒܠܢ̈ܐ، ܡܐ فائدة، ܡܐ ܝܘܬܪܢܐ ܐܝܬ ܡܢܗ؟ ܦܩܕ ܡܘ ܒܥܝܬ ܐܡܪܬ. ܗܠܒܬ ܐܝܐ ܕܐܟܝ ܕܐܡܝܪܝ، ܐܝܐ ܪܥܝܢܐ ܕܝܕܝ ܝܠܗ، ܘܟܠ ܦܪܨܘܦܐ ܐܝܬ ܪܥܝܢܐ ܦܪܝܫܐ ܒܓܢܗ. أكيد. ܘܝܥܢܝ ܟܠ ܐܝܡܢ ܬܢܝܬܐ ܐܡܪܘܚ ܠܗ، ܬܢܝܬܐ ܟܐ ܐܡܪܘܚ ܠܗ ܓܘܢܐܝܬ بشكل عام ܬܐ ܟܠ ܝܠܗ. ܫܪܪܐ ܝܠܗ دكتور. ܩܕܡ ܕܚܬܡܚ ܠܗ ܐܗܐ ܚܠܩܬܐ، ܐܝܬ ܡܢܕܝ ܐܬܝܢܐ ܣܦܪܚ ܠܗ ܓܘ ܕܐܗܐ ܓܓܠܐ ܕܡܚܪܐ ܘܟܘܢܫ ܡܘܫܚܬܐ ܩܕ ܡܙܝܕܚ ܠܗ ܠܕܐܢܐ، ܝܢ ܒܕܥܬܝܕ ܩܪܝܒܐ، ܝܢ ܒܩܐܡ ܒܘܠܓܢܘܟ ܒܚܕ ܡܢܕܝ ܐܚܪܢܐ ܝܠܗ؟ ܒܘܪܣܡ ܠܘܟ ابتسامة. ܡܘ ܒܥܝܬ ܐܡܪܬ دكتور؟ ܝܥܢܝ ܟܡ ܫܘܚܝܬܐ ܐܝܬܝ، ܒܣ ܐܓܪ ܡܦܠܛܢܘܟ موبايل ܘܐܝ ܟܪܟܐ ܐܘ دفتر ܕܫܘܠܢ̈ܐ ܕܝܕܝ، ܣܢܝܩܘܬܐ التزامات ܪܒܐ ܝܠܗ. ܒܬ ܚܙܝܬܘܢ ܐܓܪ، ܝܥܢܝ، ܐܢ ܕܝܘܢ، ܐܢ ܐܢܐ ܚܠܨܢܗ، ܒܪܝܬܐ ܝܠܗ ܚܕ 10 ܫܢ̈ܐ ܐܚܪܢܐ ܚܠ ܚܠܨܝ، ܐܝܬܝ ܡܫܘܚܝܬܐ ܐܚܪܢܐ، ܐܝܬܝ، ܐܝܒܝ ܐܢ ܡܓܡܥܢܗ ܟܠܗ، ܒܪܝܬܐ ܝܠܗ ܒܬ ܦܠܛܝ ܚܕ ܟܘܢܫ ܡܫܘܚܝܬܐ. ܒܣ ܐܢܐ ܠܐ ܝܘܢ ܡܢ ܗܘ نوع ܕܟܬܒܢ ܡܚܪܐ كبيرة، ܐܝ ܚܕ، ܘܠܐ ܝܘܢ ܡܢ ܗܘ نوع ܕܦܪܣܢ كبيرة. ܝܥܢܝ ܦܪܣܢ قصة، ܘܗܘ ܡܥܒܕܢܐ ܒܘܫ ܛܘ ܡܢ ܡܐ ܕܦܪܣܢ كبيرة. ܐܦ ܬܚܡܢܬܐ ܛܒܬܐ ܝܠܗ. ܘܝܕܐ ܐܝܐ ܚܕ. ܗܕܟ ܐܝܬܝ ܫܘܠܢ̈ܐ أكاديمية، ܐܝܬܝ لكسيكون ܒܠܥܙܐ ܕܥܢܟܒܐ ܟܒܢ ܦܠܚܢ ܐܠܗ، ܐܝܬܝ ܚܕܟܡܐ ܣܝܡ̈ܐ، ܐܝܬܝ ܣܝܡܐ ܕܠܫܢܐ ܡܢܕܐܝܐ ܐܓܪ ܗܘܐ ܒܝ ܡܟܡܠܢܗ، ܘܐܝܬܝ ܚܕܟܡܐ ܡܢܝܢܐ ܐܚܪܢܐ ܒܘܨܝܐ ܠܐ ܝܠܗ ܣܢܝܩܐ ܩܪܝܐ ܡܓܝܓܢ ܒܓܘܗ. ܐܢܝ ܦܪܨܘܦܝܐ ܠܘ ܛܠܝ. ܪܒܐ ܨܦܝܝ دكتور. ܐܢ ܗܘܚ ܦܝܫܐ أكيد ܒܕ ܗܘܐ ܒܚܝܠܐ ܕܐܠܗܐ ܚܘܠܡܢܐ ܛܒܐ ܘܚܝܪܝܟ، ܘܐܢܐ ܝܠܗ ܩܕܡܘܬܐ، ܝܥܢܝ ܐܡܪܚ ܠܗ أولويات، ܐܝܬܢ مهم ܘܐܝܬܢ الأهم، ܘܒܚܝܠܐ ܕܐܠܗܐ ܟܠܗ ܡܨܬ ܬܡܡܬ ܠܗ ܒܡܐ ܕܝܠܗ فائدة ܘܝܘܬܪܢܐ ܩܡ ܩܒܠܢ̈ܐ. ܐܚܢܢ ܡܛܝܚ ܠܚܬܡܬܐ ܕܐܗܐ ܚܠܩܬܐ، ܣܒܪܢ ܕܝܗܒܠܢ ܗܩܘܬܐ ܕܐܗܐ ܟܘܢܫ ܡܘܫܚܬܐ ܘܚܕ ܡܢܗܪܬܐ ܦܫܝܛܬܐ ܒܘܬ ܟܘܢܫ̈ܐ ܡܘܫܚܬܐ ܐܚܪ̈ܢܐ. ܚܕ ܡܡܠܠܐ ܐܚܪܝܐ ܐܢ ܒܥܝܬ دكتور ܩܕܡ ܕܚܬܡܚ. ܝܥܢܝ، ܩܡ ܟܠ ܡܢܕܝ كبيرة ܗܘܝܬܘܢ ܒܣܝܡ̈ܐ ܘܗܘܐ ܒܣܝܡܐ ܫܡܥܐ ܕتحملا ܟܡܐ ܥܒܕ ܠܢ ܓܘ ܕܐܢ ܬܢܝܬܐ، ܐܢ ܒܣܝܡ̈ܐ ܘܐܢ ܠܐ ܒܣܝܡ̈ܐ، ܘܐܢ ܟܘܐ ܠܒܢ، ܐܢ ܠܒܝ ܡܪܐ ܓܗܐ ܐܡܪ ܠܒܝ ܠܐ ܟܘܐ، ܒܣ ܠܒܝ ܡܪܐ ܟܘܐ. ܒܫܘܪܐ، ܝܥܢܝ ܒܚܘܬܡܐ ܠܝܬܝ ܐܠܐ ܕܐܡܪܢ ܛܠܬ ܟܠ ܚܙܝܢ̈ܐ ܒܦܪܝܫܘܬܐ ܛܠܬ ܡܚܘܪܐ ܕܝܕܢ، ܝܥܢܝ ܐܢܐ ܝܘܢ ܚܕ ܡܢ ܣܢܕܢ̈ܐ ܛܠܬ ܡܚܪܐ، ܛܠܬ ܓܘܢܩ̈ܐ ܘܬܚܡܬܐ، ܘكبيرة ܓܗܐ ܓܘ ܕܐܣܘܪܐ ܟܠܕܝܐ، ܐܝ ܕܝܠܗ ܐܟܐ مثلا ܕܚܟܘܚ ܠܗ ܓܘ ܕܐܪܒܝܠ ܒܥܢܟܒܐ، ܐܝܬܢ ܬܦܩܝܬܐ ܚܕ ܡܢܝܢܐ ܡܢ ܡܚܘܪ̈ܐ، ܦܐܢ ܐܝܬܢ ܓܘܢܩܐ ܚܡܬܐ ܐܝܬ ܬܚܡܠܝܬܐ ܕܟܬܒܬܐ، ܐܚܢܝ ܝܘܚ ܣܢܕܢ̈ܐ ܛܠܬ ܟܠ ܐܢܝ ܘܩܒܠܘܚ ܠܗ كبيرة ܓܘ ܕܒܫܝܢܐ، ܬܕ ܗܘܐ ܒܢ ܡܚܪܐ ܡܫܢܘܚ ܠܗ ܡܢ ܕܟܘܬܪ ܐܙܠ ܛܠܬ ܐܚܪܢܐ ܘܬܐ ܐܚܪܢܐ. كبيرة، كبيرة ܒܣܝܡܐ دكتور، ܒܐܡܪܢ ܒܠܫܢܢ ܨܦܝܐ، ܩܘܒܠ ܛܝܒܘܬܐ ܪܒܬܐ، ܬܘܕܝ ܣܓܝ، ܫܪܪܐ ܝܠܗ ܕܐܡܪܢ ܟܠ ܥܕܢܐ ܕܝܘܚ ܛܠܝܒܐ ܡܢ ܡܝܩܪܘܬܘܟ ܝܢ ܐܝܬ ܗܘܐ ܠܢ ܚܕ ܩܪܝܬܐ ܠܝܬ ܡܘܚܦܠܐ، ܐܬܝܐ ܝܘܬ ܘܝܘܬ ܗܕܝܪܐ، ܒܟܠ ܐܝܩܪܐ، دكتور ܒܫܟܪܐ ܝܘܚ ܩܐ ܡܝܩܪܘܬܘܟ، ܗܘܝܬ ܒܣܝܡܐ ܪܒܐ. ܘܒܥܝܢ ܐܡܪܢ ܩܐ ܚܙܝܢ̈ܐ ܡܝܩܪ̈ܐ، ܐܝܟ ܕܐܡܝܪܗ دكتور ܒܚܝܠܐ ܕܐܠܗܐ ܠܐ ܗܘܚ ܝܩܘܪܐ ܐܠܝܟܘܢ، ܐܝܐ ܩܢܝܬܐ ܦܝܫܐ ܝܠܗ ܦܪܝܫܬܐ ܩܐ ܥܡܢ ܣܘܪܝܐ، ܘܐܢܐ ܚܘܪܙܐ ܝܠܗ ܒܠܫܢܢ ܣܘܪܝܐ. ܝܥܢܝ ܐܢ ܗܝܟ ܡܢܕܝ ܠܐ ܩܢܝܬܘܢ ܡܢܗ، ܗܪ ܒܩܢܝܬܘܢ ܐܢ ܫܡܥܝܬܘܢ ܘܚܙܝܬܘܢ ܚܕ ܡܢܕܝ ܒܠܫܢܢ ܝܡܝܐ ܣܘܪܝܐ ܕܝܠܗ ܚܕ ܣܗܡܐ ܡܢ ܗܝܝܘܬܢ، ܚܕ ܣܗܡܐ ܡܢ ܐܝܬܘܬܢ، ܘܣܒܪܢ ܝܠܗ ܕܚܡܠ ܠܘܟܘܢ ܒܐܗܐ ܚܠܩܬܐ، ܐܝܟ ܚܠܩܝܬ̈ܐ ܐܚܪ̈ܢܐ ܘܩܢܐ ܠܘܟܘܢ ܡܢܗ ܚܕ ܝܘܬܪܢܐ ܘܗܠ ܕܚܙܚ ܠܘܟܘܢ ܘܬܦܩܚ ܒܡܝܩܪܘܬܘܟܘܢ ܒܚܠܩܝ̈ܬܐ ܐܬܝܢ̈ܐ، ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.